ມະນັງ ຂໍພະສັດທຳອັນນຳໄພໃນຫ້ວງແຫ່ງບົງກົດ ຄືພະໂອດຂອງພະຈອມມຸນີຜູ້ເປັນທີ່ເພິ່ງຂອງສັດທັງຫຼາຍ ຈົ່ງກະທຳໃຈຂອງຂ້າພະເຈົ້າໃຫ້ເອິບອີ່ມ. ມັດຕາສຸຂາປະລິດຈາຄາ ປະເສເຕວິປຸລັງສຸຂັງ ຈະເຂມັດຕາສຸຂັງ ທີໂຣສຳປັດສັງວິປຸລັງສຸຂັງ. ເອົາມືນຳກັນກັນແຫຼະ. ມື້ນີ້ກະມີໂອກາດໄດ້ມາເຖິງປາກເຊເນາະ. ເຈົ້າຈົນບອກໃຫ້ມື້ເຊົ້ານີ້ ອາຈານມີປີກບິນໄດ້ບໍ່? ອາຈານນີ້ຄືໂພດແທ້ເນາະ. ບຸນລະຢູ່ເມືອງເຟືອງ, ບຸນລະຢູ່ຫຼວງພະບາງ, ບຸນລະຢູ່ຄຳມ່ວນ, ບຸນລະຢູ່ວຽງຈັນ, ບໍ່ດຽວມາປາກເຊອີກແລ້ວ. ເຮົາບໍ່ມີປີກ ແຕ່ຍົນມັນມີປີກ ເຮົາກໍເລີຍໄດ້ອາໄສຍົນນັ້ນແຫຼະ. ກິດອັນໃດທີ່ພໍຈະເປັນກຸສົນ ກໍຢາກຟ້າວເຮັດເນາະ. ຜູ້ທີ່ຕາຍໄປແລ້ວ ຄືແມ່ອອກປານ ແມ່ນບໍ່? ແມ່ອອກປານນີ້ແຫຼະ ນີ້ກັບແມ່ສຸຈິດຕາ ເປັນນີ້ແຫຼະ ເປັນຕົ້ນເຄົ້າເລີຍເດ້ ທີ່ໄດ້ແນະນຳໃຫ້ຄູບາອາຈານໄປຮ່ວມກັນສຶກສາທຳມະວິໄນ ຈັ່ງຄ່ອຍໄດ້ເຂົ້າໃຈທຳມະ ແລ້ວກໍມີເຫັນປະໂຫຍດໃນສິ່ງຕ່າງໆ ຈັ່ງຂົນຂວາຍອອກຕົນຍາດໂຍມໃຫ້ຊ່ອຍກັນເຮັດກຸສົນຄຸນງາມຄວາມດີ. ແຕ່ວ່າເຮັດປະໂຫຍດໄດ້ບໍ່ດົນເນາະ ກໍຕາຍກ່ອນພວກເຮົາຊ້ຳເນາະ. ຄວາມຕາຍນີ້ມັນບໍ່ແນ່ນອນເດ້ ມັນບໍ່ມີຫຍັງແນ່ນອນ. ກໍເລີຍບອກວ່າ ກ່ອນຕາຍຕ້ອງເລັ່ງເນາະ ຕ້ອງເລັ່ງ. ອາດຕະມາຫຼຽວໄປຫຼຽວມາ ຜູ້ຜົມອອກດອກລໍແລ້ວກໍຫຼາຍ ແມ່ທາກໍຍ້ອມຊື່ໆດອກເນາະ ແມ່ທາເນາະ. ແມ່ລອຍຍ້ອມຊື່ໆດອກ ແຕ່ຄວາມຈິງແລ້ວກໍເປັນເຄື່ອງສື່ວ່າ ໂອ້ຍ ເຖົ້າແກ່ຊະລາກາຍແລ້ວ. ກໍເລີຍຂຶ້ນຕົ້ນດ້ວຍຄຳກອນເມື່ອກີ້ນີ້. ຜູ້ເຖົ້າເພິ່ນບອກວ່າ ນັບມື້ແລ້ວນັບມື້ໄກໄປໜ້າ ຄືເຮືອໄກຈາກທ່າ ຄືເວລາບໍ່ອວຍໂຄ້ງຫັນປີ້ນຕ່າວຄືນ ມັນຫາກມີຟົດມີຟື້ນ ເສົ້າແດ່ດອກແກມນຳ ທຳມະດາເມືອງຄົນປ່ຽນວົນໝູນລ້ຽວ ຄືຈັ່ງຫ່ຽວລຳໄມ້ສຸດປາຍໄມ້ໄຜ່ ສຸດສວຍໄປຄືປີກ້ວຍໃນຕົ້ນວາງເຄືອ ບໍ່ມີເຫຼືອຄາຄ້າງອີ່ຫຍັງດອກຈັກຢ່າງ ເຫຼືອແຕ່ຮອຍຮູບໄວ້ ພໍໃຫ້ຮູ້ດອກວ່າມີ ພີ່ນ້ອງເອີຍ. ໄກໄປໜ້າບໍ່? ຊຸມື້ນີ້ໄກອອກ ໄກອອກເນາະ. ຈຸດເລີ່ມຕົ້ນຄືການເກີດແມ່ນບໍ່? ແກ່ໄປ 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 ໄກອອກ ໄກຈາກຈຸດເລີ່ມຕົ້ນ ສຸດທ້າຍກະມິດມ້ອຍມໍລະນາໄປ. ເພິ່ນໄດ້ບອກວ່ານັບມື້ໄກໄປໜ້າ ຄືຫຍັງ? ຄືເຮືອໄກຈາກທ່າ. ຈຸດເລີ່ມຕົ້ນອອກຈາກທ່າ ກໍຍັງພໍມີຮູບມີຮອຍໃຫ້ເຫັນເນາະ. ໄກເຂົ້າ ໄກເຂົ້າ ນ້ອຍລົງ ມ້ອຍລົງ ມ້ອຍລົງ ສຸດທ້າຍກໍແຕກດັບເປັນທີ່ສຸດ ແຕກດັບເປັນທີ່ສຸດ. ເພິ່ນກໍເລີຍບອກວ່າ ຄືເຮືອໄກຈາກທ່າ ແລະ ຄືເວລາບໍ່ອວຍໂຄ້ງຫັນປີ້ນຕ່າວຄືນ. ຈາກກັບມາ ໂອ້ຍ ຂ້ອຍຢາກໄປເປັນແບບເກົ່າຫັ້ນເດ້ ຂ້ອຍຊິຕັ້ງອົກຕັ້ງໃຈໃນການເຮັດອັນນີ້ເຮັດອັນນັ້ນ. ຍ້ອນໄປໄດ້ບໍ່ ພໍ່ພົງ? ບໍ່ໄດ້ແລ້ວ. ແຕ່ຊີວິດຂອງພວກເຮົານີ້ນະ ມັນກໍບໍ່ແມ່ນມີແຕ່ທຸກ ແລະ ມັນກໍບໍ່ໄດ້ມີແຕ່ສຸກ. ເພິ່ນກໍເລີຍບອກວ່າ ມັນຫາກມີຟົດມີຟື້ນ ເສົ້າແດ່ດອກແກມນຳ ທຳມະດາເມືອງຄົນປ່ຽນວົນໝູນລ້ຽວ. ທຸກຕະຫຼອດບໍ່ພວກເຮົາ? ກໍບໍ່ໄດ້ທຸກຕະຫຼອດເນາະ. ບາງຄັ້ງກໍ ໂອ້ຍ ຄວາມປຶ້ມປີຕິ ຄວາມໂສມະນັດໃຈ ມັນກໍເກີດຂຶ້ນຢູ່ເດ້. ແຕ່ວ່າຫຼາຍໆຄັ້ງຫຼາຍໆຄາວ ມັນກໍມີແຕ່ຄວາມເສົ້າ ຄວາມໂສກ ຄວາມເສຍໃຈ ພິໄລລຳພັນ ທຸກເອິກຄ່ຳຄວນ ມັນກໍມີມາ. ເປັນແບບນີ້ ເພິ່ນວ່າເມືອງຄົນນີ້ນະ ຄືຈັ່ງຫຍັງ? ຄືຈັ່ງຫ່ຽວລຳໄມ້ສຸດປາຍໄມ້ໄຜ່ ສຸດສວຍໄປຄືປີກ້ວຍໃນຕົ້ນວາງເຄືອ. ໄມ້ໄຜ່ເນາະ ລຳຕົ້ນກໍໃຫຍ່ໆເນາະ. ຊ່ວຍເຂົ້າ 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 ແລ້ວກໍສູດ. ປີກ້ວຍຄືກັນ ເລີ່ມຈາກອອກໃຫຍ່ໆເນາະ ຖິ້ມເປືອກລົງໄປ ສຸດທ້າຍກໍນ້ອຍເຂົ້າ ນ້ອຍເຂົ້າ ແລ້ວກໍສຸດ. ຊີວິດເຮົາຄືກັນເດ້ ເລີ່ມຊ່ວຍແລ້ວເດີ ພໍ່ພົງ ຕອນນີ້ເດີ ເຫຼືອອີກບໍ່ຫຼາຍແລ້ວເດ້. ມັນຊ່ວຍລະ ຊ່ວຍເຂົ້າ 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 ຄືປີກ້ວຍນີ້ວ່າຊັ້ນ ບໍ່ມີເຫຼືອຄາຄ້າງອີ່ຫຍັງດອກຈັກຢ່າງ ບໍ່ເຄີຍມີ. ຈະມັ່ງຄັ່ງລ່ຳລວຍປານໃດ ມີຍົດຖາບັນດາສັກສູງສົ່ງປານໃດ ມີຊັບສົມບັດພັດສະຖານປານໃດ ກໍບໍ່ມີອີ່ຫຍັງເຫຼືອຄາຄ້າງຢູ່ເລີຍ. ຖິ້ມເບິດເນາະ ຖິ້ມໄປເບິດ ເຫຼືອແຕ່ຮອຍຮູບໄວ້ ພໍໃຫ້ຮູ້ດອກວ່າມີ. ບາງເທື່ອກໍຍັງມີຮູບຕິດໄວ້ຝາເຮືອນ ອັນນີ້ເດີພໍ່ຂ້ອຍ ອັນນີ້ແມ່ຂ້ອຍ ອັນນີ້ພໍ່ຕູ້ແມ່ຕູ້ ອັນນີ້ພໍ່ທວດ ແມ່ນບໍ່? ເຫຼືອແຕ່ຮອຍຮູບໄວ້ ພໍໃຫ້ຮູ້ດອກວ່າມີຊື່ໆ ແຄ່ເຄີຍມີ ແລ້ວກໍບໍ່ມີ ຖືກບໍ່ນີ້? ແຕ່ວ່າອັນນັ້ນຍັງເປັນຮູບຮອຍທີ່ເປັນເຄື່ອງສື່ເຖິງບຸກຄົນນັ້ນຊື່ໆ ແຕ່ຍັງບໍ່ໄດ້ແມ່ນເຄື່ອງສື່ວ່າເຂົາໄດ້ປະໂຫຍດອີ່ຫຍັງຈາກການມາສູ່ໂລກນີ້ແລ້ວໄປຈາກໂລກນີ້ຂອງເຂົາ. ຄັນຊັ້ນພວກເຮົາຄືກັນເດ້ ມັນຊິເຫຼືອແຕ່ຮູບແຕ່ຮອຍ ເຮົາກໍຊິບໍ່ສ້າງຮູບຮອຍທີ່ດີໆໄວ້ໄດ້ບໍ່ເນາະ? ສ້າງຮູບຮອຍທີ່ດີໆເອົາໄວ້ເນາະ ໃຫ້ໝູ່ກ່າວຂານເຖິງຫັ້ນນະ. ໂອ້ຍ ເບິ່ງແມ້ ແມ່ວັນຫັ້ນນະເນາະ ແມ່ວັນ ລາວໄດ້ໄປອັນນີ້ໄດ໋ ໄດ້ເຮັດອັນນັ້ນໄດ໋ ເຂົາກໍຍັງເວົ້າຮອດຢູ່ເນາະ. ໄດ້ຍິນຊື່ຂອງອະນາຖະບິນດິກາເສດຖີບໍ່? ທັງໆທີ່ອະນາຖະບິນດິກາເສດຖີລາວຕາຍໄປດົນໆແລ້ວ ຕາຍໄປ 2000 ກວ່າປີແລ້ວ ແມ່ອອກເອີຍ. ແຕ່ເປັນຫຍັງຊື່ຂອງອະນາຖະບິນດິກາເສດຖີກໍຍັງກ້ອງຢູ່ຫູເຮົາຕະຫຼອດເລີຍ? ລາວຝາກຮູບຝາກຮອຍເອົາໄວ້ ບໍ່ໄດ້ແມ່ນຮູບຮອຍທີ່ເປັນຮູບປະທຳ ທີ່ເປັນຮູບເໝືອນຂອງລາວດອກ ບໍ່ແມ່ນ. ຮູບຮອຍນີ້ກໍຄືກຸສົນຄຸນງາມຄວາມດີທີ່ລາວເຮັດ ປະໂຫຍດທານ ປະໂຫຍດຕົນຂອງລາວກໍໄດ້ ແລະ ປະໂຫຍດທານກໍໄດ້. ລາວສະຫຼະຊັບເທົ່າໃດກໍສ້າງວັດພະເຊຕະວັນ 54 ໂກດເນາະ ສະຫຼະຊັບຫັ້ນນະ. ຖ້າສົມມຸດວ່າແມ່ຈ້ອຍພໍ່ພົງນີ້ມີຮອດ 54 ໂກດ ເຮັດຈັ່ງໃດນີ້ເນາະ? ໄປຊື້ໄກ່ຕີບໍ່ ຫຼືຈັ່ງໃດ? ບໍ່ດອກເນາະ ມັນກໍຕ້ອງມາເຮັດຈັ່ງໃດເນາະ ມັນຊິໄດ້ປະໂຫຍດເອົາໄປນຳໄດ້. ຊັບສົມບັດພັດສະຖານຫຼວງຫຼາຍໄປມາກກໍບໍ່ແນ່ໄດ໋ ວ່າມັນຈະປ່ຽນເຈົ້າຂອງໄປມື້ໃດ ແມ່ນບໍ່? ຊິປ່ຽນເຈົ້າຂອງໄປມື້ໃດ. ອາດຕະມາກໍເລີຍມັກເວົ້າເລື່ອງເກີດຂຶ້ນໃໝ່ໆນີ້ແຫຼະ. ປະທານາທິບໍດີເວເນຊູເອລາ ພຸ້ນ ຢູ່ຫ້ອງນອນບັກແຊບໆ ກໍບໍ່ແມ່ນນອນບັກແຊບໆ ຫ້ອງນອນບັກດີໆ ທະຫານຄຸ້ມກັນເປັນຮ້ອຍ. ເປັນຈັ່ງໃດແມ່ຄຳໃສ? ພຸ້ນ ທຳຈັບໄປພຸ້ນ ໄປອາເມລິກາພຸ້ນ ໄປຂັງຄຸກໄວ້ເສີຍ. ເຫຼືອຫຍັງບໍ່ລະບັດນີ້? ອິດສະຫຼະພາບກໍຍັງບໍ່ມີ ແມ່ນບໍ່? ບໍ່ມີ ບໍ່ມີອີ່ຫຍັງເຫຼືອຢູ່. ແຕ່ວ່າອະນາຖະບິນດິກາເສດຖີ ລາວຝາກຮູບຝາກຮອຍເອົາໄວ້. ຕ້ອງຝາກໄວ້ ພວກເຮົາກໍໄດ້. ມື້ນີ້ເຮົາກໍມາຝາກເດ້ນີ້ ມາເປັນເຈົ້າພາບນຳກັນ. ເຈົ້າພາບ ເຮົາຈະຝາກຮູບຮອຍໄວ້. ຫີນກ້ອນນີ້ຈະຢູ່ອີກ 2000 3000 ຫຼືຫຼາຍພັນປີໄປຂ້າງໜ້າ. ແຕ່ພວກເຮົາໄປແລ້ວ ແຕ່ວ່າເຮົາກໍຊິຈະຝາກຮູບຮອຍເອົາໄວ້. ຜູ້ໃດຍ່າງກາຍ ສາທຸ ມີພະບໍລົມສາລີລິກະທາດປະດິດສະຖານໃນເພາະ ນີ້ເນາະ ຄືອົງແທນຂອງພະສຳມາສຳພຸດທະເຈົ້າ. ເອົ້າ ຍົກມືບາດດຽວ ໄປສະຫວັນ 500 ຊາດ ເອົາໄປ. ດີບໍ່ແມ່ນີ້ ແມ່ບຸນມີ? ດີເນາະ. ຍັງໄປເຮັດອັນອື່ນກໍຍັງບໍ່ເຮັດແບບນີ້ເດ້. ສົມມຸດແມ່ຈ້ອຍໄປເຮັດເຮືອນບັກງາມໆ ຄະລືຫາດລະງາມໆ ໝົດໄປແສນລ້ານ ມີບໍ່ຄົນຍ່າງກາຍເຮືອນແມ່ຈ້ອຍລະ ສາທຸ ມີບໍ່? ບໍ່ມີທາງ. ມີແຕ່ເຂົາຊິວ່າ ອີນາຍນີ້ລະໄປໂກງເຂົາມາ ພຸ້ນນະ. ເຂົາຊິເວົ້ານີ້ເຮືອນຫຼັງໃຫຍ່ຫຼາຍກໍໄດ້ເນາະ ຈັກແມ່ນບໍ່ແມ່ນ ແຕ່ເຂົາຄິດຈັ່ງຊັ້ນນະເນາະ. ຕ້ອງເຮັດແນວບໍ່ດີລະ ຈັ່ງລ່ຳຈັ່ງລວຍປານນີ້ ຄະລືຫາດຫຼັງງາມປານນີ້ ເຂົາຄິດໄປຕ່າງໆນານາ. ເຂົາບໍ່ຍໍມືສາທຸຈັກດີ້. ເອົາ ເຮົາປະດິດສະຖານພຸດທະຮູບໄວ້ ບໍ່ແມ່ນແຕ່ມະນຸດເດ້ ເທວະດາກາຍກໍສາທຸ ແມ່ນບໍ່? ໄດ້ປະໂຫຍດໃຫ້ເປັນຮູບຮອຍ. ອ້າວ ສົມມຸດແມ່ທາມີເງິນຢູ່ແສນຕື້ ບໍ່ແມ່ນແຕ່ແສນລ້ານດອກ ແຕ່ມື້ໜຶ່ງແມ່ທາກໍຕ້ອງແບມືອອກໄປ ໄປກ່ອນເດີ ໄປນຳຂ້ອຍບໍ່? ໂອ້ ບໍ່ມີທາງ ຊັບສົມບັດໄປນຳບໍ່ໄດ້ ແຕ່ບຸນໄປນຳ ແລະ ກິດຕິສັບຂອງແມ່ທາຈະຍັງຢູ່. ອາດຕະມານີ້ມັກເວົ້າໃຫ້ຍາດໂຍມຟັງເລື້ອຍໆ ເລື່ອງຂອງພະເຈົ້າໄຊຍະເສດຖາທິລາດ ຕາຍໄປ 400 ກວ່າປີ 500 ປີເນາະ ແຕ່ວ່າຊື່ຂອງເພິ່ນຍັງຄົງຢູ່ ແລະ ຄົນທີ່ຮູ້ເລື່ອງລາວກ່ຽວກັບເພິ່ນນີ້ ໃນຊື່ສຽງທີ່ເພິ່ນໄດ້ເຮັດໄວ້ທີ່ເຮົາພົ້ນເດັ່ນ ທີ່ເຮົານຶກເຖິງແລ້ວຮູ້ເລີຍ ກໍຄືພະທາດຫຼວງວຽງຈັນ ແມ່ນບໍ່? ອັນອື່ນກໍຍັງບໍ່ທໍ່ເນາະ ພະທາດຫຼວງວຽງຈັນນີ້ ພະເຈົ້າໄຊຍະເສດຖາທິລາດກໍຮູ້ກັນໝົດເລີຍ ເພິ່ນເປັນຜູ້ສ້າງເອົາໄວ້ ເພິ່ນຕາຍໄປດົນແລ້ວ ແຕ່ວ່າຄົນຫຼັ່ງໄຫຼເຂົ້າໄປກາບໄຫວ້ສັກກາລະບູຊາ ປີໜຶ່ງເປັນຫຼາຍລ້ານຄົນ. ຫາກກຸສົນນັ້ນໄດ້ໂອກາດສົ່ງຜົນນີ້ນະ ຄົນເຫຼົ່ານັ້ນຈະເຂົ້າເຖິງສຸຄະຕິໂລກສະຫວັນ ນັບພົບຊາດບໍ່ໄດ້ ເກີດມາຊາດໃດຈະເກີດໃນຕະກຸນສູງໆ ບໍ່ໄດ້ເລີຍ. ອັນນີ້ເພິ່ນສ້າງຮູບງວຍເອົາໄວ້ ກໍໜ້າສັນລະເສີນເພິ່ນ ໜ້າອະນຸໂມທະນາ. ອາດຕະມາເຄີຍໄປປະເທດພະມ້າ ເຂົາກໍມັກເວົ້າຜູ້ນຳບໍ່ດີ ເຂົາມັກເວົ້າຈັ່ງຊີ້ເນາະ ເຫັນບໍ່ ມີແຕ່ເຮັດສົງຄາມອີ່ຫຍັງກໍວ່າປະມານນັ້ນ. ອາດຕະມາກໍເລີຍໄປຖາມ ເຫັນພະທາດເຈດີອົງໜຶ່ງ ເຈດີອຸປາຕະສັນຕິ ເປັນເຈດີທີ່ໃຫຍ່ກວ່າຊະເວດາກອງອີກ. ເຈດີອຸປາຕະສັນຕິນີ້ ສະເພາະເສົາໜ້າຈະມີຢູ່ປະມານ 10 ແມັດ ຄວາມກວ້າງຂອງເສົາ ເສົາກາງເລີຍນະ ບັກໃຫຍ່ໆເລີຍເດ້. ອາດຕະມາກໍເລີຍໄປຖາມ ອັນນີ້ແມ່ນຜູ້ໃດເຮັດ? ນາຍພົນຕານຊຸນ ເຂົາເປັນນາຍພົນເກົ່າ ແຕ່ເຂົາມີອຳນາດແລ້ວເຂົາບໍ່ໄດ້ເຮັດແຕ່ແນວອື່ນເນາະ ກໍແມ່ນທຳມະດາແຫຼະເນາະ ກໍມີອຳນາດແລ້ວກໍມ່ວນຊື່ນເບີກບານໄປຫຼາຍໆທາງ ກໍຈິງເນາະ ແຕ່ເຂົາເຮັດເອົາໄວ້ໝົດຫຼາຍຕື້ ເຂົາກໍເວົ້າສູ່ຟັງ ມີພະພຸດທະຮູບຫີນອ່ອນອົງໜຶ່ງໃຫຍ່ທີ່ສຸດໃນໂລກວ່າຊັ້ນ. ອັນນີ້ກໍນາຍພົນມິນອອງລາຍ ເຂົາກໍວ່າຊີ້ນະ ເປັນຄົນເຮັດ. ເຂົາກໍຍັງຝາກຮູບຝາກຮອຍເລີຍນະ ພວກເຮົາກໍມາຝາກຮູບຝາກຮອຍເອົາໄວ້ ໃຫ້ມັນເປັນເຄື່ອງສື່ເຖິງພວກເຮົາວ່າ ເຮົາເຄີຍເຮັດພະພຸດທະຮູບອົງນີ້ເອົາໄວ້ ເຖິງບໍ່ມີຄົນຈື່ເຮົາແລ້ວກໍຢ່າເນາະ ແຕ່ກຸສົນເຮົາເຮັດໄວ້ຮຽບຮ້ອຍແມ່ນບໍ່? ບໍ່ແນ່ເດ້ ເຮົາເກີດມາພົບໜ້າ ລະລຶກຊາດໄດ້ ໂອ້ ພະພຸດທະຮູບອົງນີ້ໄດ້ເປັນເທວະດາເນາະ ຂ້ອຍເຄີຍເຮັດຕອນນັ້ນ ໂອ້ ຄວາມປຶ້ມປີຕິຍິນດີມັນເກີດຂຶ້ນ ນຶກເຖິງຄຸນຂອງພະພຸດທະເຈົ້າແລ້ວ ຂ້ອຍໄດ້ບູຊາພະພຸດທະເຈົ້າດີແລ້ວເນາະ ປີຕິມັນເກີດຂຶ້ນ ຂົ່ມປີຕິຈະເລີນວິປັດສະນາ ບັນລຸເປັນພະອະລິຍະເຈົ້າໄດ້ ກໍບໍ່ແນ່ເດ້ໃນອະນາຄົດແມ່ນບໍ່? ຕອນນີ້ເຮົາອາດຈະເປັນພະບຸກຄົນບໍ ກໍບໍ່ຮູ້ຊ້ຳເນາະ ແຕ່ວ່າເຮົາກະພະຍາຍາມມາເຮັດກຸສົນຄຸນງາມຄວາມດີ ສ້າງເຫດສ້າງປັດໄຈ ໃຫ້ຕົວເອງນີ້ເປັນບຸກຄົນຜູ້ທີ່ພ້ອມທີ່ຈະຮອງຮັບທຳເບື້ອງສູງ ຄືມັກຜົນນິບພານໄດ້ໃນອະນາຄົດ. ເຖິງຊາດນີ້ຈະເປັນອາພັບພະບໍ ຫຼືບໍ່ແມ່ນກໍຕາມແຫຼະ ແຕ່ກໍສ້າງເຫດເອົາໄວ້. ງ່າຍບໍ່ເຮັດແບບນີ້ ພໍ່ແມ່ອອກວ່າ ງ່າຍບໍ່ເຮັດຄຸນງາມຄວາມດີໄວ້ນີ້? ຍາກເນາະ ຍາກ ຍາກ. ຄັນເຮັດຄວາມດີງ່າຍ ຄົນໃນໂລກນີ້ຈະມີແຕ່ຄົນດີ ແຕ່ເພາະຄວາມດີມັນເຮັດຍາກ ແລະ ຄວາມດີນີ້ນະ ສິ່ງທີ່ມັນເຮັດຍາກແຕ່ມັນເປັນປະໂຫຍດນີ້ນະ ດຽວນີ້ນະ ເຮົາກໍເລີຍຕ້ອງຂົ່ມໃຈເຮັດບາງທີ ຕ້ອງຂົ່ມໃຈຂະໜາດໃດ? ເພາະວ່າຈິດໃຈຂອງເຮົານີ້ມີປົກກະຕິຖອຍລົງ ໄຫຼລົງໄປສູ່ທີ່ຕ່ຳ ເຮົາກໍເລີຍຕ້ອງຝຶກຝົນມັນພໍສົມຄວນ. ໄປສັງເກດເບິ່ງ ບາງຄົນເຂົາເຮັດງ່າຍໆ ເຮັດບຸນ ເວົ້າປຶບເຮັດໄດ້ປັບ ແຕ່ຜູ້ລາງຄົນກໍ ປ້າເນາະ ກວ່າຈະເຮັດອັນໃດອັນໜຶ່ງໄດ້ ໂດຍສະເພາະພວກເຮົາເອງນີ້ເນາະ ມັນຄືວ່າຝືດແທ້ໃຈເຮົາ ເຮົາບໍ່ໄດ້ຝຶກ. ຂອງນ້ອຍກໍສະຫຼະຍາກ ບັດນີ້ຄັນບໍ່ໄດ້ຝຶກ ບໍ່ຈຳເປັນຕ້ອງເລື່ອງລາວໃຫຍ່ໆ ຂອງໃຫຍ່ໆ. ອາຈານກໍເລີຍເວົ້າຄາຖາເມື່ອກີ້ນີ້ວ່າ ມັດຕາສຸຂະປະລິດຈາຄາ ປັດເສເຈວິປຸລັງສຸຂັງ ຈະເຊມັດຕາສຸຂັງທີໂຣ ສຳປັດສັງວິປຸລັງສຸຂັງ. ຄາຖານີ້ມີປາກົດຢູ່ໃນຄຳພີຂຸດທະກະນິກາຍ ຂຸດທະກະປາຖະ ແປວ່າ ບຸກຄົນເມື່ອມາຮູ້ວ່າ ວາມສຸກອັນໄພບູນ ຍ່ອມມີໄດ້ເພາະສະຫຼະສຸກອັນເລັກນ້ອຍ, ກໍຄວນສະຫຼະຄວາມສຸກອັນເລັກນ້ອຍນັ້ນເສຍ, ຖືເອົາຄວາມສຸກອັນໄພບູນກວ່າ. ນັກປາດບັນດິດຜູ້ມີປັນຍາ ຄວນສະຫຼະຄວາມສຸກເລັກນ້ອຍ, ຖືເອົາຄວາມສຸກທີ່ໄພບູນກວ່າ. ເພິ່ນຂຶ້ນຄຳວ່ານັກປາດນຳເນາະ, ຄັນບໍ່ແມ່ນນັກປາດນີ້ບໍ່ໄດ້ເດ້. ນັກປາດບັນດິດຜູ້ມີປັນຍາ ເມື່ອມາຮູ້ວ່າ ຄວາມສຸກທີ່ໃຫຍ່ຫຼວງທັງຫຼາຍນີ້ນະ ມັນໄດ້ມາຈາກການເສຍສະຫຼະຂອງເລັກນ້ອຍ, ສະຫຼະຄວາມສຸກເລັກນ້ອຍ. ຄືມື້ນີ້ແຫຼະນີ້ນະ ຄັນເຮົາຢູ່ເຮືອນຢູ່ຊານໄດ້ເບິ່ງໜັງຟັງເພງ ໄດ້ກິນເຂົ້ານຳລູກນຳເຕົ້າແມ່ນບໍ່ ກໍມີຄວາມສຸກໄປເນາະ. ແຕ່ມັນເປັນຜົນຂອງຄວາມດີເຮົາ ສະເຫວີຍແລ້ວກໍໝົດໄປ, ສະເຫວີຍຜົນຂອງບຸນແລ້ວກໍໝົດໄປ. ແຕ່ເຮົາກໍຮູ້ຢູ່ວ່າມັນມີຄວາມສຸກເດ້ເນາະ, ແຕ່ກໍສະຫຼະໄປຟັງທຳດີກວ່າ. ໃນການທີ່ຢູ່ໃນສະພາບແບບນັ້ນ ໄດ້ສະເຫວີຍແບບນັ້ນ ເປັນຜົນຂອງຄວາມດີເກົ່າ ແລະ ສະເຫວີຍແລ້ວມັນໝົດ, ມັນສຸກແຕ່ມັນສຸກໜ້ອຍ. ແຕ່ເຮົາມາເຮັດນີ້ ຄືສາລະອັນຈະເປັນເຫດໃຫ້ຄວາມສຸກອີກອັນໄພບູນໃນອະນາຄົດ. ເປັນຫຍັງບຸກຄົນຈຶ່ງບັນລຸເປັນພະສຳມາສຳພຸດທະເຈົ້າໄດ້? ກໍສະຫຼະຄວາມສຸກເລັກນ້ອຍທີ່ເວົ້ານັ້ນແຫຼະ. ແມ້ແຕ່ຊີວິດນະ ເມື່ອທຽບກັບສັບພັນຍຸຕະຍານນີ້ ນ້ອຍບໍ່? ເລັກນ້ອຍບໍ່ຊີວິດນີ້? ພໍ່ພົງວ່າເລັກນ້ອຍ ຄັນເມື່ອທຽບກັບສັບພັນຍຸຕະຍານແມ່ນບໍ່? ເພິ່ນກໍເລີຍສະຫຼະ ສະຫຼະເນາະ, ເລີ່ມຈາກສະຫຼະເຂົ້າຂອງ ເອົາລະ ໃຈຍິ່ງໃຫຍ່ຂຶ້ນກວ່າເກົ່າ, ສະຫຼະອະໄວຍະວະຊະ, ໃຫ້ເລືອດໃຫ້ຊີ້ນເປັນທານຊະ. ສຸດທ້າຍກໍສະຫຼະແມ້ກະທັ່ງຊີວິດໃຫ້ເປັນທານໄດ້, ສະຫຼະຄວາມສຸກຂອງຕົວເອງໃຫ້ຜູ້ອື່ນໄດ້, ແຕ່ມັນຈະໄດ້ຄວາມສຸກທີ່ໄພບູນກວ່າ. ຊັບສົມບັດຂອງພວກເຮົາຄືກັນເດ້, ກ່ອນມັນຈະເປັນທານນີ້ເນາະ, ກຸສົນຂໍທານເນາະ, ເຮົາກໍເລີຍຕ້ອງສະຫຼະມັນ, ນຶກເຖິງອີກວ່າ ຜົນຂອງທານນີ້ແຫຼະ ມັນເປັນເຫດໃຫ້ພວກເຮົາມີຊັບສົມບັດ ໄດ້ສະເຫວີຍສຸກຢູ່ແບບນີ້. ຫາກເຮົາບໍ່ມີທານ ແນ່ນອນບໍ່ມີໂອກາດເປັນແບບນີ້. ແຕ່ຕອນນີ້ນີ້ນະ ເຮົາມີຊັບແລ້ວກໍເພາະຜົນທານນັ້ນ, ເຮົາກໍເຮັດແນວໃດລະ ມັນຈະບໍ່ໝົດໄປຊື່ໆ ແບບໄຮ້ປະໂຫຍດ. ຄັນໃຊ້ມັນຊື່ໆ ມັນໄຮ້ປະໂຫຍດ, ໝົດໄປແລ້ວກໍແລ້ວ, ເອົາຊື້ຢູ່ຊື້ກິນໄປຈົບ. ແຕ່ຫາກເຈົ້າແປສະພາບມັນ ມີການສະຫຼະໃຫ້ຜູ້ອື່ນ, ສະຫຼະໃຫ້ລູກໃຫ້ເຕົ້າກໍຕາມ, ສາມີພັນລະຍາກໍຕາມ, ບິດາມານດາກໍຕາມ, ສະມະນະພາມກໍຕາມ, ມັນຈະເປັນເຫດໃຫ້ກອງແຫ່ງໂພຄະຊັບນີ້ ມັນຈະເກີດຂຶ້ນໃນອະນາຄົດນີ້ ນັບປະມານບໍ່ໄດ້. ແລ້ວແຕ່ວ່າຜູ້ຮັບທານຂອງເຈົ້າທີ່ເຈົ້າສະຫຼະໃຫ້ມີສິນຫຼາຍຫຼືໜ້ອຍສ່ຳໃດ. ບໍລິໂພກເນາະ ກໍໄດ້ຄວາມສຸກໜ້ອຍໜຶ່ງ, ບໍ່ດົນກໍໝົດແລ້ວ. ເອົ້າ ສົມມຸດວ່າໃຫ້ແມ່ອອກແມ່ທານີ້ຢູ່ອີກ 30 ປີ, ອາດຕະມາວ່າບໍ່ຮອດດອກ 30 ປີກໍໄດ້, ໃຫ້ຫຼາຍເລີຍເດີນີ້ເດີ. ສົມມຸດຢູ່ອີກ 30 ປີ ກໍຊິສຸກຫຼາຍເຕີບເລີຍເນາະ. ເອົ້າ ມີເງິນແສນລ້ານ ແສນລ້ານໂດລາເດີ ໃຫ້ໄປເລີຍ. ລົດນີ້ປ່ຽນຄັນຂີ່, ເກີບກໍເອົາທອງຄຳມາເຮັດ, ຕຽງນອນກໍເອົາທອງຄຳມາເນາະ, ຫ້ອງແອຢ່າງດີ, ອາຫານນີ້ກິນແຕ່ອາຫານທີ່ຕິດແບຣນກັນແລ້ວກັນ, ບໍ່ກິນອາຫານແນວບໍ່ດີ. ໄປໃສນີ້ບໍລິວານແວດລ້ອມໄປ, ຢູ່ອີກ 30 ປີ ຕາຍແລ້ວໄປນະລົກແມ່ທາ. ເອົາບໍ່? 30 ປີພຸ້ນເດ້ແມ່ທາ. ບໍ່ເນາະ, ຕົງກັນຂ້າມມານີ້. ໂອ້ ນາງສີສີ ລາວມີເຂົ້າຢູ່ຕິບໜຶ່ງ ປົ່ນຢູ່ຖ້ວຍໜຶ່ງ. ແມ່ໃຫ້ເງິນໄປໂຮງຮຽນ 10,000 ກີບ ວ່າຊິໄປຊື້ເຂົ້າປຽກ. ກະເຫັນຄູບາອາຈານຍ່າງກາຍມາ, ໂອ້ ຊື້ນ້ຳອ້ອຍຖວາຍເພິ່ນກ່ອນນາ. ໄດ້ບໍ່? ຊຸມື້ນີ້ນ້ຳອ້ອຍຈອກລະ 10,000 ຍັງມີຢູ່ຫວາ? ບໍ່ມີແລ້ວຕິບໍ່ເນາະ? ແມ່ນຈອກລະ 20,000 ແລ້ວບໍ່? ວ້າ ໂອ້ 10,000 ກີບບໍ່ໄດ້ຫຍັງລະ ອາຈານກົບ, ນ້ຳອ້ອຍຈອກໜຶ່ງກໍບໍ່ໄດ້ກິນ. ນ້ຳດື່ມຂວດໜຶ່ງໄດ້ບໍ່ 10,000? ເອີ ໄຄຢູ່ຊັ້ນນະ. ເອົາ ຊັ້ນກໍເຈົ້າໄປຊື້ນ້ຳດື່ມເນາະ, ສົມມຸດເດີ, ສົມມຸດເຈົ້າໄດ້ເງິນ 10,000 ກີບ ແລ້ວໄປຊື້ນ້ຳດື່ມຖວາຍ, ເອົາເຂົ້າຖວາຍ. ຫຼາຍຫຼືໜ້ອຍນີ້? ນ້ອຍເນາະ ຂອງຫັ້ນນະເນາະ. ເມື່ອທຽບກັບຂອງແມ່ທານນີ້ ແມ່ທານມີແສນ ມີແສນລ້ານເດ້, ແຕ່ວ່າລາວມີເຂົ້າຕິບໜຶ່ງ ປົ່ນຖ້ວຍໜຶ່ງ, ເງິນ 10,000 ກີບໄປຊື້ນ້ຳດື່ມຖວາຍພະ. ເກີດວ່າມື້ນັ້ນໄປເຮັດອີ່ຫຍັງ ຍ່າງສະດຸດລົ້ມ ຕາຍຈ່ອຍ ໄປສະຫວັນ ສະເຫວີຍສຸກຢູ່ໃນສະຫວັນຫຼາຍພັນລ້ານປີ. ແມ່ຖ້າມີແສນລ້ານ ໄປນະລົກ. ນາງສີສີມີ 10,000 ກີບ ໄປສະຫວັນສະເຫວີຍສຸກຢູ່. ເພາະຫຍັງ? ມັນຄືຕ່າງກັນເດ້. ເພາະຄົນເຫັນປະໂຫຍດສຸກໃນປັດຈຸບັນອັນເລັກໆນ້ອຍໆນີ້ນະ ຖືເຈົ້າມີຊັບສົມບັດເປັນແສນລ້ານຢູ່ໃນໂລກນີ້ອີກ 30 ປີ ຫຼື 100 ປີກໍຕາມ ແຕ່ມັນທຽບກັບສະຫວັນແລ້ວ ມັນນ້ອຍຫຼາຍເນາະ ມັນນ້ອຍແຮງຫັ້ນນະ. ເພິ່ນກໍເລີຍບອກວ່າຄົນມີປັນຍາໃດ ຮູ້ເລີຍໃດນີ້ວ່າຄວາມສຸກອັນໄພບູນມັນເກີດຂຶ້ນຈາກການສະຫຼະຄວາມສຸກເລັກນ້ອຍນີ້ນະ. ທັງໆທີ່ເຂົ້າ ລາວກໍຫິວເຂົ້າຢູ່ ຄົນລາວກໍມີເຂົ້າ ລາວກໍມີນ້ຳ ລາວກໍມີ ລາວກິນເອງໄດ້ບໍ່ນີ້? ໄດ້. ມີຄວາມສຸກບໍ່? ມີ ແຕ່ວ່າໝົດ. ແຕ່ລາວມີປັນຍາ ຂ້ອຍຕ້ອງໄດ້ຄວາມສຸກທີ່ໄພບູນກວ່າ. ເວລາໃຫ້ຂ້ອຍກໍມີຄວາມສຸກແລ້ວເດ້ ຈາກການໃຫ້ນັ້ນແຫຼະ ມັນຈະບັນດານຄວາມສຸກອັນໄພບູນ. ບໍ່ຮູ້ວ່າຈັກກີ່ຮ້ອຍກີ່ພັນຊາດແຫຼະ ທີ່ຂ້ອຍຈະເກີດໃນສະຫວັນຢູ່ເນືອງໆນີ້ນະ ສະເຫວີຍສຸກ. ຄົນມີປັນຍາຈັ່ງເຮັດໄດ້ ຄົນບໍ່ມີປັນຍາເຮັດບໍ່ໄດ້. ພວກເຮົາເປັນປະເພດໃດລະບັດນີ້? ມີປັນຍາແຕ່ໜ້ອຍໜຶ່ງ ແຕ່ກໍຍັງພາກັນເຮັດຢູ່ເນາະ. ຕອນມີກໍມີແມ່ນບໍ່? ໂອ້ ຕອນອະວິດຊາມັນປິດບັງ ແທບຈະບໍ່ເຫັນເລີຍ ປະໂຫຍດຂອງການແບ່ງປັນນີ້. ຜູ້ລາງຄົນ ເອີຍນ້ອງກັນ ຜິດກັນຍ້ອນດິນສ່ຳຝ່າມືນີ້ ໃຫ້ກັນບໍ່ໄດ້. ມັນຄືຮອດຂະໜາດນັ້ນ ພໍ່ພົງ. ອະວິດຊາມັນປິດບັງ ປັນຍາມັນບໍ່ເກີດ. ແຕ່ຜູ້ລາງຄົນ ດິນເປັນ 100 ເຮັກຕາກໍເອົາໄປຊະ ເຈົ້າ ຂ້ອຍບໍ່ເອົາດອກ. ມັນຄືເປັນຈັ່ງຊັ້ນນະ? ໂອ້ ຕອນປັນຍາມັນເກີດເນາະ ຕອນປັນຍາມັນເກີດ ມັນຄືແຕກຕ່າງ. ມີພໍ່ໃຫຍ່ຜູ້ໜຶ່ງ ລາວກະເປັນຄົນຄ່ອນຂ້າງມີແດ່ໜ້ອຍໜຶ່ງຢູ່ດອກ ເຮັດວຽກມາບັກດົນໆ ມີທີ່ດິນກະຫຼາຍໄຮ່ນະ ຄັນຂາຍເປັນເງິນກະຊິໄດ້ຫຼາຍຮ້ອຍລ້ານຢູ່ ຫຼາຍຮ້ອຍລ້ານບາດ. ແຕ່ວ່າມອບໃຫ້ວັດເບິ່ງແມ ມອບຖວາຍວັດ. ໂອ້ ລາວຄິດແນວໃດລາວຫັ້ນນະ? ລາວເປັນຄົນໂງ່ເຂົາບໍ່ປັນຍາບໍ່? ຜູ້ໂຕນີ້ບໍ່ແມ່ນເດ້ ບໍ່ແມ່ນ. ລາວຄິດວ່າລາວເອົາໄປບໍ່ໄດ້ ລາວເອົາໄປບໍ່ໄດ້ ເຖິງຈະໄດ້ເປັນເງິນມາເປັນ 100 ລ້ານ 200 ລ້ານບາດ ແຕ່ລາວກໍເອົາໄປບໍ່ໄດ້. ສິ່ງທີ່ຈະຕິດຕາມລາວໄປກໍຄືບຸນເທົ່ານັ້ນ. ຍ້ອນຂ້ອຍມີບຸນ ຂ້ອຍຈຶ່ງມີທີ່ດິນຂະໜາດນີ້ ແລ້ວຂ້ອຍຈະໃຊ້ມັນໃຫ້ເປັນປະໂຫຍດຕໍ່ໄປອີກ. ຂ້ອຍກໍມີເລີຍເດ້ ມີມາຫຼາຍປີເລີຍເດ້ ຂ້ອຍກໍບໍ່ເຫັນວ່າຊິເອົາຫຍັງໄປໄດ້. ເອົາ ສະຫຼະມັນຊະ ສະຫຼະໃຫ້ພະສົງໄດ້ໃຊ້ສອຍໃຫ້ໄດ້ປະໂຫຍດ ແມ່ນບໍ່? ພະພຸດທະເຈົ້າຕັດອານິສົງຂອງການໃຫ້ທີ່ຢູ່ເປັນທານເນາະ. ແມ້ແຕ່ບຸກຄົນນິມົນພະອະລະຫັນເປັນພັນໆ ໝື່ນໆ ແສນໆ ກໍຕາມ ມີພະພຸດທະເຈົ້າເປັນປະມຸກ ໃຫ້ມາບໍລິໂພກໃນເຮືອນ ຄືມາສັນພັດຕາຫານໃນເຮືອນ ທັງໆທີ່ອານິສົງມັນນັບບໍ່ໄດ້ແລ້ວເດ້ນີ້ ພໍ່ພົງເອີຍ ຫຼາຍແສນໂກດກັບ ແລະ ອັນທີ່ເຮົາຈະໄປສູ່ສຸຄະຕິ ສູ່ສຸຄະຕິຍ້ອນບຸນເຮັດນັ້ນ. ແຕ່ພະພຸດທະເຈົ້າຍັງບອກວ່າ ການທີ່ບຸກຄົນໃຫ້ທານແກ່ພະພຸດທະເຈົ້າ ແລະ ແກ່ພະສົງ ມີພະພຸດທະເຈົ້າເປັນປະມຸກເປັນ ຍັງມີຜົນໜ້ອຍ ມີອານິສົງໜ້ອຍກວ່າການໃຫ້ເສນາສະນະເປັນທານຈາກສົງຜູ້ມາຈາກທິດທັງສີ່. ເຮົາກໍເລີຍໃຫ້ເນາະ ແລ້ວຄິດຈັ່ງຊີ້ແຫຼະ ຂະໜາດພໍ່ພະພຸດທະເຈົ້າໄດ້ຖວາຍທານອາຫານກັບພະພຸດທະເຈົ້າກໍຍັງບໍ່ທໍ່ເສນາສະນະທານແກ່ສົງຜູ້ມາຈາກທິດທັງສີ່ຢູ່ນີ້ ກໍເລີຍພາກັນເຮັດ. ນີ້ ເຮົາເຫັນປະໂຫຍດ ສະແດງວ່າຫຍັງເກີດຂຶ້ນຕອນນັ້ນ? ປັນຍາ. ເພິ່ນເລີຍບອກວ່າ ຈະເຊມັດຕາສຸຂັງທີໂຣ ສຳປັດສັງວິປູລັງສຸຂັງ. ເມື່ອນັກປາດບັນດິດມາເຫັນຢູ່ແບບນີ້ນະ ວ່າມັນຕ້ອງສະຫຼະຄວາມສຸກເລັກນ້ອຍ ຈຶ່ງຈະໄດ້ຄວາມສຸກອັນໄພບູນ ເຂົາກໍເລີຍສະຫຼະຄວາມສຸກເລັກນ້ອຍ ຖືເອົາປະໂຫຍດອັນໄພບູນ. ມື້ນີ້ກັນ ອາດຕະມາຄິດວ່າພວກຍາດໂຍມກໍຕ້ອງມີຄວາມສຸກແຫຼະ ຄັນນອນເບິ່ງໜັງຟັງເພງຢູ່ເຮືອນ ໂດຍສະເພາະຕອນຫຼິ້ນເກມເນາະ. ມີຢູ່ບໍ່ຜູ້ເຖົ້າຫຼິ້ນເກມຢູ່ແຖວນີ້? ບໍ່ກ້າເວົ້າດອກ. ອາດຕະມາເຫັນ ຕາຍ ບໍ່ຈຽມໂຕຈັກໜ້ອຍ ຍັງຊິເຂົ້າໂລງນະ ຫຼິ້ນເກມຕຸດໆໆໆໆຢູ່. ເຮີ້ຍ ຜູ້ເຖົ້າລຸ້ນນີ້ກໍມີ ແມ່ວັນບໍ່ເປັນຕິ ແມ່ເຖົ້າມີສີມີສັນເນາະ ໂດຍສະເພາະສີຂາວເນາະ. ສີຂາວມີເຄື່ອງເຕືອນໃຈຢູ່ເທິງຫົວ ເຖົ້າແລ້ວ ບໍ່ແມ່ນສິ່ງທີ່ເຮົາຄວນເຮັດແລ້ວ ເຮົາເຖົ້າແລ້ວ. ຜູ້ລາງຄົນເປັນແບບນັ້ນອີ່ຫຼີເດ້ເນາະ. ຄັນເຂົາມັກຫຼິ້ນມັກມ່ວນປານນີ້ ເຂົາມາໄດ້ບໍ່ ມາຟັງສິນຟັງທຳ? ບໍ່ໄດ້. ມັນຕ້ອງ ຍາດໂຍມຕ້ອງອາດຫານພໍສົມຄວນ ອາດຕະມາມາມື້ນີ້ ຈັ່ງຄ່ອຍສະຫຼະມາໄດ້. ກໍອະນຸໂມທະນາບຸນນຳເນາະ. ມື້ນີ້ກໍຈະນຳເລື່ອງຂອງການສະຫຼະນີ້ແຫຼະ ມາເວົ້າສູ່ຟັງ. ພະສຳມາສຳພຸດທະເຈົ້າໃນສະໄໝກ່ອນ ເພິ່ນປະທັບຢູ່ທີ່ວັດນິໂຄຣທາຣາມ. ຢູ່ໃສ? ນິໂຄຣທາຣາມ ເມືອງກະບິນລະພັດ ເປັນບ້ານເກີດຂອງເພິ່ນ. ສະໄໝນັ້ນລະເພິ່ນກໍຍ່າງໄປກັບພະອານົນ, ພະອານົນກໍຍ່າງໄປ, ພະສົງກໍຍ່າງໄປ, ຍ່າງໄປລະໄປຢືນຢູ່ບ່ອນໜຶ່ງ ຍິ້ມ. ພະພຸດທະເຈົ້າກໍຕາມ, ພະອະລະຫັນກໍຕາມນີ້ ເພິ່ນບໍ່ຍິ້ມແບບບໍ່ມີເຫດຜົນ. ແຕ່ບໍ່ແມ່ນພະອະລະຫັນຫົວຊິກໆໆຢູ່ ບໍ່ມີອັນນັ້ນນະ, ພະອະລະຫັນແບບນັ້ນບໍ່ມີ. ພະອະລະຫັນນີ້ນະ ເຖິງຈະແມ່ນມີເລື່ອງທີ່ເປັນເຫດໃຫ້ຂ້າມຂັ້ນແຮງປານໃດກໍຕາມ ແຕ່ກໍຈະບໍ່ຫົວຈົນເຫັນແຂ້ວ. ຢ່າງຫຼາຍກໍມີການຍິ້ມໃຫ້ປາກົດ. ພະພຸດທະເຈົ້ານີ້ ເວລາເພິ່ນແຍ້ມພະໂອດ, ໄອ້ຍິ້ມນີ້ເຮົາເອີ້ນໃຫ້ເພິ່ນວ່າແຍ້ມພະໂອດ, ເຮັດປາກໃຫ້ຍິ້ມອອກໜ້ອຍໜຶ່ງ ເອີ້ນວ່າແຍ້ມພະໂອດ. ແຂ້ວເພິ່ນນີ້ຈະເຫັນໜ້ອຍໜຶ່ງ, ສັບພັນທະລັງສີຈະເປ່ງອອກມາຈາກພັນທາຖະຂອງເພິ່ນນີ້ ຈະອອກມາຈາກແຂ້ວຂອງເພິ່ນ. ພະອານົນຢູ່ທາງຫຼັງກໍຍັງເຫັນວ່າເພິ່ນຍິ້ມ ເພາະເຫັນສັບພັນທະລັງສີທີ່ເປ່ງອອກມາເດ້. ແມ້ແຕ່ຍ່າງທາງຫຼັງ, ຄັນຍ່າງທາງຫຼັງເຫັນບໍ່ວ່າຜູ້ໃດຍິ້ມ ບໍ່ ພໍ່ພົງ? ເຫັນບໍ່ໄດ້ເນາະ. ແຕ່ພະອານົນຮູ້ວ່າ ໂອ້ ພຸດທະເຈົ້າຍິ້ມ. ຍ້ອນຫຍັງ? ສັບພັນທະລັງສີເປ່ງອອກ. ລາວເຫັນ, ພະອານົນເຫັນກໍ ໂອ້ ທຳມະດາວ່າພະພຸດທະເຈົ້າທັງຫຼາຍບໍ່ຍິ້ມແບບບໍ່ມີເຫດ, ເຮົາຈະໄດ້ຟັງທຳແບບນີ້. ກໍກາບຖວາຍບັງຄົມພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ, ພະຕະຖາຄົດທັງຫຼາຍບໍ່ແຍ້ມພະໂອດໂດຍບໍ່ມີເຫດຂ້ານ້ອຍ. ແມ່ນຫຍັງນໍເປັນເຫດເປັນປັດໄຈໃຫ້ພະຜູ້ມີພະພາກເຈົ້າແຍ້ມພະໂອດແບບນີ້? ພະພຸດທະເຈົ້າກໍບອກວ່າ ອານົນ, ໃນສະຖານທີ່ນີ້ແຫຼະ ວ່າຊັ້ນ, ໃນອະດີດຕະການເຄີຍມີບັນດິດຜູ້ໜຶ່ງມາອາໄສຈະເລີນຊານ ສະເຫວີຍປີຕິສຸກຢູ່ນີ້ ວ່າຊັ້ນ. ມີບັນດິດຄົນໜຶ່ງໃນອະດີດຕະການ ມານັ່ງຢູ່ບ່ອນນີ້ ມາອາໄສຈະເລີນຊານຢູ່ບ່ອນນີ້ ໄດ້ຊານຢູ່ບ່ອນນີ້ ພັກຢູ່ບ່ອນນີ້ ຕາຍຢູ່ບ່ອນນີ້ ແລ້ວໄປສູ່ພົມມະໂລກ. ພະອານົນກໍເລີຍບອກວ່າ ຂ້າແຕ່ພະອົງຜູ້ຈະເລີນ, ເລື່ອງລາວເປັນຈັ່ງໃດຂ້ານ້ອຍ? ເລົ່າໃຫ້ຂ້ານ້ອຍຟັງໄດ້ບໍ່? ພະຜູ້ມີພະພາກເຈົ້າກໍໄດ້ຕັດກັບພະອານົນວ່າ ອານົນ, ເລື່ອງເຄີຍມີມາແລ້ວໃນອະດີດຕະການ. ມີພະລາຊາພະນາມວ່າພົມມະທັດ ຄອງລາຊະສົມບັດຢູ່ໃນເມືອງນີ້. ສະໄໝນັ້ນແຫຼະ ພະໂພທິສັດເກີດໃນຕະກຸນພາມມະຫາສານ ລວຍ. ມື້ເກີດຂອງເພິ່ນຫັ້ນນະ ຍາດທັງຫຼາຍກະຂະໜານພະນາມໃຫ້ວ່າ ກັນຫະ. ເປັນຫຍັງຈຶ່ງເອີ້ນວ່າກັນຫະກຸມານ? ເພາະຜິວລາວດຳ. ລາວດຳຫຼາຍວ່າຊັ້ນ. ໄອ້ດຳກໍຄືຊິບໍ່ແມ່ນດຳຄືອັນຂີ້ໝິ່ນໝໍ້ນີ້ ກໍຄືບໍ່ຂະໜາດນັ້ນເນາະ. ດຳກໍພໍດີພໍເບິ່ງຫັ້ນນະ. ເຄີຍເຫັນດຳງາມບໍ່? ຮະ? ໜ້າຈະເຄີຍເຫັນຢູ່ເນາະ. ດຳງາມ. ກໍເລີຍໄດ້ຊື່ວ່າກັນຫະ. ພໍອາຍຸໄດ້ 16 ປີ ພໍ່ແມ່ກໍສົ່ງໄປຮຽນຢູ່ເມືອງຕັກກະສິລາ. ສົ່ງລູກຊາຍໄປຮຽນ. ຮຽນຈົບສິລະປະວິທະຍາມາ ແລ້ວກໍມາຄອບຄອງສົມບັດ. ກໍແຕ່ງການແຕ່ງງານໃຫ້ ຢູ່ກິນກັບພັນລະຍາ ຈົນວ່າພໍ່ແມ່ຕາຍໄປ. ຫຼັງຈາກພໍ່ແມ່ຕາຍໄປແລ້ວກະເອີ້ນເຈົ້າພະນັກງານມາ ມາເຄຍເລື່ອງຊັບສົມບັດ. ເອີ້ນມາເຄຍ. ເຈົ້າພະນັກງານກໍບອກວ່າ ທ່ານກັນຫະ, ອັນນີ້ເປັນຊັບສົມບັດຜູ້ນັ້ນສ້າງໄວ້. ພໍ່ເຖົ້າຂອງເຈົ້າ ແມ່ເຖົ້າຂອງເຈົ້າເດີ ອັນນີ້ເດີ. ອັນນີ້ຂອງປູ່ຂອງຍ່າຂອງເຈົ້າ. ອັນນີ້ຂອງພໍ່ເຈົ້າ ອັນນີ້ຂອງແມ່ເຈົ້າ. ລາວກໍມານັ່ງຄິດ ຄົນມີປັນຍານີ້ເນາະ ບໍ່ໄດ້ລຸ່ມຫຼົງເດ້. ຄືພວກເຮົານີ້ ໂອ້ຍ ດີໃຈແທ້ ພໍ່ແມ່ຈົ່ງໄວ້ໃຫ້ເຮົາ ແມ່ນບໍ່? ເອົ້າ ແມ່ນບໍ່ ພໍ່ແມ່ອອກມາ ໄດ້ຍິນຕອນໃຫຍ່ໆ ເນາະ. ແຕ່ລາວບໍ່ແມ່ນ ລາວມານັ່ງຄິດ ຊັບສົມບັດກໍຢູ່ ແລ້ວຜູ້ຫາໄປໃສເນາະ ລາວວ່າ ແລ້ວຜູ້ຫາຊັບນີ້ວາງໄວ້ນີ້ໄປໃສດຽວນີ້? ຕາຍເບິດແລ້ວ ຄິດໄປຄິດມາ ຕາຍເບິດແລ້ວ ຕາຍ ຫາເອົາແທ້ເອົາວ່າກໍຕາຍເນາະ ຫາເວລາໄປ ແລະ ຊັບນີ້ມັນບໍ່ມີສາລະ ຕົວນີ້ ຊັບນີ້ ຊັບນີ້ບໍ່ມີສາລະ. ການໃຫ້ນີ້ເປັນສາລະເດ້ ການໃຫ້ທານແບ່ງປັນ ສີນນີ້ເປັນສາລະເນາະ ສະມາທິປັນຍາເປັນສາລະ ແຕ່ຊັບນີ້ບໍ່ມີສາລະເນາະ. ຄິດໄປຄິດມາ ຊັບສົມບັດທີ່ເຮົາຕ້ອງສະຫຼະຖິ້ມ ມັນບໍ່ມີສາລະ ເອົາໄປບໍ່ໄດ້. ເບິ່ງແມ້ ຄົນທີ່ພໍ່ແມ່ຂ້ອຍ ຄົນທີ່ຫາຊັບມາ ຕາຍເບິດແລ້ວເດ້ ພໍ່ເຖົ້າແມ່ເຖົ້າຂ້ອຍ. ຂ້ອຍເອງກໍຕ້ອງຕາຍເດ້. ຄິດໄປຄິດມາເນາະ ມາຫາຕົນເດ້ ຮ່າງກາຍຂ້ອຍນີ້ກໍບໍ່ເປັນສາລະ ມັນເປັນຂອງບໍ່ທ່ຽງ ບໍ່ມີສາລະເລີຍ. ກຸສົນຄຸນງາມຄວາມດີເປັນສາລະ. ເອົາລະ ບໍ່ເອົາແລ້ວ ຂ້ອຍຈະບໍ່ຄອບຄອງແລະຊັບສົມບັດ. ເບິ່ງແມ້ ຄິດລະຕຽມໄປພໍ ພໍ່ພົງຄິດເລື່ອງຫຍັງລະພໍ່ພົງ? ລະວັງເດີແມ່ຈ້ອຍ ພໍ່ພົງອາດຈະຈອບຄິດໄປໄດ້ນີ້ນະ. ໄປໂລດ ວ່າຊິວ່າ ໄປໂລດເດີ ຂ້ອຍຊິໄດ້ໄປຖວາຍທານນີ້ເນາະ. ລາວກໍໄປຫາພະລາຊາ ເຂົ້າໄປເຝົ້າພະລາຊາ ຂ້າແຕ່ມະຫາລາດ ເວລາເສດຖີຈະອອກບວດ ບໍ່ແມ່ນຢູ່ຊື່ໆອອກບວດໃດ ເຂົາຕ້ອງໄປຂໍພະລາຊາເດ້ ບໍ່ຂໍບໍ່ໄດ້. ນີ້ພະລາຊາສັ່ງໃຫ້ກັບກໍຕ້ອງກັບມາ ມັນຈະເສຍຫາຍ. ພະລາຊາລົງໂທດຮີບຊັບ ຄົນຢູ່ທາງຫຼັງກໍມີເໝືອນກັນ. ກໍເລີຍໄປຂໍພະລາຊາຂໍອອກບວດ ແລ້ວກໍຂໍຖວາຍທານ ຂໍສະຫຼະທານ. ກັບມາເຮືອນແລ້ວກໍໃຫ້ທານ 7 ມື້ນີ້ໃຫ້ທານ ປາກົດວ່າຊັບສົມບັດນັ້ນ ມັນຍັງເຕັມຢູ່ຄືເກົ່າ ຄວາມຫຼາຍຂອງຊັບສົມບັດເນາະ. ໃຫ້ທານ 7 ມື້ ກໍມານັ່ງຄິດ ຂ້ອຍຊິເຖົ້າລ້າໆບໍ່ ຄັນມານັ່ງໃຫ້ທານຢູ່ນີ້ນະເນາະ ແລ້ວເງິນຫຼາຍກວ່ານີ້ນະ. ເອົາຊີ້ດີກວ່າ ປະກາດທົ່ວບ້ານທົ່ວເມືອງເລີຍ ເປີດປະຕູຂອງຊັບຂອງລາວ ຜູ້ໃດຕ້ອງການຊັບສ່ຳໃດ ໃຫ້ມາເອົາສ່ຳນັ້ນເອົາໄປໂລດ ຂ້ອຍຈະອອກບວດ. ຫຼັງຈາກນັ້ນລາວກໍອອກບວດ ບໍ່ເອົາຫຍັງເລີຍເດ້ ອອກບວດນີ້ ບໍ່ຄືພວກເຮົາເດ້ເນາະ ຕຽງກໍຕ້ອງເອົາໄປ ຕັ່ງກໍຕ້ອງເອົາໄປ ໝອນກໍຕ້ອງເອົາໄປ ເສື່ອກໍຕ້ອງເອົາໄປ ເອົາໄປເບິດ ເຕັມອາຍະເລີຍ. ບາງຄົນຊິຍ້າຍວັດເທື່ອໜຶ່ງ ລົດ 10 ລໍ້ໄປ. ຂ້ອຍເປັນຜູ້ອອກຈາກເຮືອນແລ້ວ ເປັນຜູ້ບໍ່ກ່ຽວຂ້ອງດ້ວຍເຮືອນ ເພິ່ນວ່າໄດ໋ ເພິ່ນສວດເນາະ. ຊຸມື້ ຊຸມື້ ບັດຊິໄປໃສ ໂອ້ຍ 10 ລໍ້ແກ່ໄປ. ບໍ່ຄືຄຳເວົ້າຈັກໜ້ອຍແມ່ນບໍ່? ບາງອົງເດີ ບາງອົງຊື່ໆດອກ ຊິເຂົ້າຮອດໂຕເອງພຸ້ນແຫຼະ ບໍ່ແມ່ນແຕ່ໝູ່ດອກ. ອັນນີ້ອາດຕະມາເບິ່ງ ມີແຕ່ພາໄປ ມາຮອດສະຖານທີ່ນີ້ແຫຼະ ອານົນ ກັນຫະດາບົດ ມາບວດເປັນລືສີແລ້ວເນາະ. ກັນຫະດາບົດນັ້ນມາເຖິງສະຖານທີ່ນີ້ ໃນສະຖານທີ່ນີ້ມີຕົ້ນໄມ້ອັນໜຶ່ງຊື່ວ່າ ອິນທະວາລຸນພຶກ ອິນທະວາລຸນ ນັ້ນຊື່ຕົ້ນໄມ້ຕົ້ນນີ້ນະ ຕົ້ນອິນທະວາລຸນວ່າຊັ້ນ. ຍາມເປັນໝາກກໍເປັນ ຍາມເປັນດອກເປັນໝາກ ຂຽວສະພັງ. ແຕ່ວ່າລືສີຕົນນີ້ນີ້ນະ ສະມາທານທຸດົງ. ໂອ້ ສະໄໝກ່ອນກໍມີທຸດົງແລ້ວເດ້ນີ້ ເອີ້ນວ່າທຸດົງຄືກັນ. ຂັດເກົາ ຈະຢູ່ແຕ່ປ່າ ບໍ່ຍອມຢູ່ໃກ້ບ້ານ ຈະບໍ່ປຸກສ້າງເສນາສະນະຢູ່ ຈະຢູ່ໃຕ້ຮົ່ມໄມ້ ຢູ່ກາງແຈ້ງເທົ່ານັ້ນ ແລະຈະບໍ່ນອນ. ສະໄໝກ່ອນກໍມີສະມາທານແບບນີ້ແຫຼະເດ້ນີ້ເດ້ ຈະບໍ່ນອນ ຈະກິນອາຫານທີ່ບໍ່ສຸກ ບໍ່ກິນອາຫານທີ່ສຸກພ້ອມ. ທຳມະດາເປັນພະສົງພະເຈົ້າຕ້ອງກິນອາຫານສຸກເນາະ ແຕ່ວ່າເພິ່ນນີ້ສະມາທານຕ່າງ ຄືຈະກິນແຕ່ໝາກໄມ້ໃບໄມ້ອັນນີ້ພວກນີ້ ຈະບໍ່ກິນອາຫານທີ່ເຂົາຕົ້ມເຂົາຫຸງເຂົາໜຶ້ງມາ. ສະມາທານແບບນັ້ນເລີຍຢູ່ປ່າ ຈະເລີນຊານຢ່າງອຸກິດເລີຍ. ເວລາຈະກິນບໍ່ຫຼຽວເບິ່ງອີກ ຍາມຕົ້ນໄມ້ເປັນດອກກິນດອກ ຍາມຕົ້ນໄມ້ຕົ້ນນັ້ນເປັນໝາກກິນໝາກ ຍາມບໍ່ມີດອກບໍ່ມີໝາກດຶງໃບມາກິນ ຍາມໃບມັນຫຼົ່ນເອົາເປືອກມາກິນແທນ. ເຮັດຢູ່ແບບນີ້ພໍ່ພົງເອີຍ ແລະເວລາກິນບໍ່ເລືອກເດ້ ຍື່ນມືຂຶ້ນໄປຈັບໄດ້ໜ່ວຍໃດເອົາມາ ສຸກດິບກໍຕາມ ອັນນັ້ນພໍໃຫ້ຢູ່ໄດ້. ຄັນຈັບບໍ່ເຫັນດອກ ຈັບບໍ່ໄດ້ດອກ ບໍ່ໄດ້ໝາກ ແລ້ວໄປຈັບໄດ້ໃບເອົາມາກິນ. ຄັນຊ່ວງໃດໃບບໍ່ມີ ດຶງເອົາສະເກັດມາ ຈັບເອົາສະເກັດມາກິນ. ມັນຊິມີລົດຊາດບໍ່ ກິນສະເກັດຕົ້ນໄມ້ນີ້? ມັນຊິມີລົດຊາດອີ່ຫຍັງເນາະ? ແຕ່ວ່າລາວວ່າກິນເພື່ອຢູ່ລາວ ໄດ້ຈະເລີນສະມະນະທຳ. ມັກນ້ອຍສັນໂດດຂະໜາດເລີຍ. ພະໂພທິສັດທັງຫຼາຍນີ້ນະ ມີອັດທະຍາໄສນ້ອມໄປເລີຍ ແລະ ຊາດນີ້ເປັນຊາດທີ່ເພິ່ນປະພຶດທຸດົງຢ່າງອຸກິດ ສັນໂດດຂະໜາດເລີຍ. ຢູ່ຫັ້ນແຫຼະ ຍາມມີດອກກິນດອກ ມີໝາກກິນໝາກ ມີໃບກິນໃບ ບໍ່ມີກໍກິນສະເກັດໝາກ ແຕ່ກໍຢູ່ໄດ້ ຈະເລີນຊານເຂົ້າຊານ ສະເຫວີຍປີຕິສຸກ. ເອົາອີ່ຫຍັງມາແລກກໍບໍ່ໄດ້ລະ ເຂົ້າຊານນີ້ເນາະ. ບໍ່ຄືພວກເຮົາໃນຄູ່ມື້ນີ້ ເຂົ້າຊານເລາະລົງຕິກຕັອກຢູ່ ອັນເຂົ້າຊານແນວໃດນີ້ພວກເຮົາ ມັນຊານເຮືອນບໍ່ອັນນີ້ນະ ອາດຕະມາເນາະ ພໍ່ພົງເນາະ. ເລາະເຂົ້າຊານ ແຕ່ວ່າເລາະລົງຕິກຕັອກຢູ່ ອັນບໍ່ເຊົານີ້ນະ. ມັນຊານຫຼືຊານກັນແທ້ອັນນີ້? ອາດຕະມາວ່າເຂົາຂາຍຊານເດ້ ອາດຕະມາວ່າ. ມີໂຍມເຂົາເຈົ້າມັກໄປຖາມອາດຕະມາ ອາຈານ ເຂົ້າຊານເປັນຈັ່ງໃດກໍໄດ້? ມື້ນັ້ນຂ້ານ້ອຍເຂົ້າສະມາທິ ປາດ ຄັກຂະໜາດ ມີຄວາມສຸກຫຼາຍ ເພິ່ນວ່າ. ເປັນຈັ່ງໃດລະແມ່ອອກ? ນັ່ງປຶບ ບາດດຽວມັນດິງເຂົ້າໄປເລີຍ ເພິ່ນວ່າ. ດິງ ບໍ່ຟຸ້ງບໍ່ຊານວ່າຊັ້ນ. ຄົນຍ່າງສຽງດັງໄປໃນລົມກໍບໍ່ໄດ້ຮູ້ເບິດ ເພິ່ນວ່າ. ໂອ້ ຄັນຊານນີ້ຊານເຈົ້າອັນນີ້ ຊານເຮືອນອັນນີ້ວ່າ. ແຕ່ຊານໃນໂວຫານພະພຸດທະເຈົ້າເວົ້າເຖິງ ໝາຍເຖິງການເພັ່ງແຕ່ອາລົມດຽວ ແລ້ວບໍ່ໄປຮູ້ຢ່າງອື່ນເລີຍ. ເຖິງເຂົາມາຮ້ອງລຳທຳເພງຢູ່ນີ້ກໍບໍ່ຮູ້ນະ, ຟ້າຜ່າລົງມາກໍບໍ່ຮູ້ ຄັນເຂົ້າຊານນັ້ນ. ອາດຈະເວົ້າໄດ້ວ່າມັນເປັນສະມາທິທີ່ເຂົ້າໃກ້ຊານ, ເອີ້ນວ່າອຸປະຈາລະສະມາທິໄດ້ເດ້. ຄັນໃນກໍລະນີທີ່ມັນບໍ່ຟຸ້ງຊານ ບໍ່ລຳຄານ ບໍ່ອີ່ຫຍັງເລີຍ, ຈິດໃຈມັນແຊ່ມຊື່ນເບີກບານຢູ່ນີ້ ນິວະລະທຳຫາຍ, ເປັນໄປໄດ້ວ່າຈະເປັນອຸປະຈາລະສະມາທິ, ແຕ່ມັນຍັງບໍ່ແມ່ນຊານ. ຄັນເຮົາໄປເວົ້າວ່າຊານເປັນແບບນັ້ນ ບໍ່ຖືກຕ້ອງເດ້. ແຕ່ວ່າເພິ່ນນີ້ສັນໂດດອະ ບໍ່ໄປໃສ. ຝຶກຝົນໃນການເຂົ້າຊານແນວນີ້. ແຕ່ວ່າຄົນເຮັດແບບນີ້ນະ ເຄີຍໄດ້ຍິນເຂົາວ່າບໍ່ ມັນບໍ່ມີບາລະມີບໍ່ເກີດ. ຄົນເຮັດດີນີ້ມັກມີແນວມາກວນ. ໄປເບິ່ງອາຈານສວນ ອາຈານເປຍກໍໄດ້ມື້ອື່ນ ອາດຕະມາວ່ານີ້ເນາະ ມັນຊິມີແນວມາເຮັດໃຫ້ໄດ້ບາລະມີເພີ່ມລະ. ອາຈານມື້ກ່ອນໄປ ວ່າຊິໄປຫຼໍ່ພະຄືກັນໄດ໋. ໂອ້ ໄປຕົກລົງກັບອັນຮ້ານເຂົາໂຊກດີໃຫ້ແມ່ອອກ ກໍຕົກລົງ. ບາດມາມື້ນີ້ບອກວ່າມີເຫດລະວ່າຊັ້ນ. ກໍບອກແມ່ອອກວ່າບໍ່ເປັນຫຍັງ, ນີ້ແຫຼະເປັນໂຕເຮັດໃຫ້ເຮົານີ້ເພີ່ມບາລະມີ ກໍເລີຍວ່າເຮົາບໍ່ຕ້ອງຕ່ຳຕ້ອຍນ້ອຍໃຈ ເຈັບຕົວອີ່ຫຍັງດອກ. ເຂົາກຳລັງຢາກໃຫ້ເຮົາປາລົບຄວາມພຽນເພີ່ມ. ນີ້ແຫຼະ ວິລິຍະບາລະມີເຮົາຈະເພີ່ມ ກໍເລີຍວ່າ ອັນນີ້ຄືກັນນະໂຍມ ບໍ່ໄດ້ໄປເຮັດຫຍັງໃຫ້ໃຜເດ້ນີ້ ແມ່ປູເປ້ ບໍ່ໄດ້ໄປເຮັດອີ່ຫຍັງໃຫ້ໃຜ ບໍ່ໄດ້ໄປຮ້າຍ ບໍ່ໄດ້ໄປດ່າ ບໍ່ໄດ້ກະທົບກະທັງໃຜ. ແຕ່ວ່າເດດຂອງເພິ່ນນີ້ນະ ເຮັດໃຫ້ພົບຂອງທ້າວສັກກະເທວະລາດນີ້ຮ້ອນ. ເພິ່ນບອກວ່ານີ້ ເຫດທີ່ເຮັດໃຫ້ພົບຂອງທ້າວສັກກະເທວະລາດນີ້ສະທັນສະເທືອນຮ້ອນນີ້ນະ ມີຢູ່ສີ່ຢ່າງ, ບາງບ່ອນບອກວ່າສາມ. ເອົາສີ່ຢ່າງເດ້ ທ້າວສັກກະເທວະລາດສິ້ນບຸນ, ທ້າວສັກກະເທວະລາດສິ້ນອາຍຸ. ມີຄົນເຮັດບຸນປາດຖະໜາຄວາມເປັນທ້າວສັກກະເທວະລາດ ແລະ ເດດຂອງຜູ້ມີສິນມີຄຸນນະທຳ. ແຕ່ບາງບ່ອນບອກໄວ້ສາມ, ເອົາລວມກັນ ໄອ້ສິ້ນບຸນກັບສິ້ນອາຍຸນີ້ ວ່າຕາຍນັ້ນແຫຼະ ໃກ້ຈະຕາຍ. ອາຈານກໍເລີຍມາອອກແຄ່ສາມ ເພາະທັງສອງຢ່າງນີ້ເປັນຊື່ຂອງການຈະຕາຍເນາະ. ທ້າວສັກກະເທວະລາດຈະຕາຍ, ມີຄົນເຮັດບຸນ ແລະ ປາດຖະໜາເປັນທ້າວສັກກະ ຫຼື ເດດຂອງຜູ້ມີສິນມີຄຸນນະທຳ. ຄັນມີຜູ້ໃດບຳເພັນຕະບະຢ່າງແຮງກ້າ ເຮັດໃຫ້ພົບຂອງທ້າວສັກກະເທວະລາດຮ້ອນຮົນໄດ້. ເພິ່ນກໍເຮັດແບບນີ້ ເຖິງຂັ້ນເຂົາກິນສະເກັດຕົ້ນໄມ້ ບໍ່ໄດ້ຫຼໍ່ໝໍ ຄືພວກເຂົາກໍໄປນັ່ງຢູ່ໃຕ້ຮົ່ມໄມ້ຮົ່ມດຽວ ກິນຈົນໃບມັນໝົດພຸ້ນນະ ບໍ່ໜີນະ. ທ້າວສັກກະເທວະລາດຊິບໍ່ມາຊ່ອຍເຮົາໃນບ່ອນເອົາແມວຄຳໃສ່ເນາະ ຫຼືວ່າຊິບໍ່ມາເວົ້າໃຫ້ເຮົາ ຄືໂງ່ແທ້ ຊິວ່າບໍ່ເນາະ. ອາຫານຢູ່ຂ້າງໆກໍກິນໄດ້ແມ້ ເພິ່ນຊິວ່າ. ອັນນີ້ທ້າວສັກກະເທວະລາດນີ້ພິຈາລະນາເບິ່ງ ດ້ວຍທິບພະຈັກຂຸເຫັນວ່າ ໂອ້ ລືສີໂຕນີ້ ຄືວ່າບຳເພັນຕະບະຢ່າງຍິ່ງยวດແທ້ເນາະ ໜ້າອະນຸໂມທະນາຊື່ນຊົມນຳເພິ່ນເນາະ. ຄັນເຮົາບໍ່ເຂົ້າໄປຫາເພິ່ນນີ້ ຫົວເຮົາຈະແຕກເປັນເຈັດເສ້ງເດ້ນີ້ ເພິ່ນວ່າ. ເບິ່ງແມ້ເພິ່ນກິນນັ້ນເປືອກຕົ້ນໄມ້ຢູ່ນີ້ນະ ຕອນນີ້ບໍ່ຢາກຈະບຽດເລີຍ ຢາກຈະໄປຊ່ອຍ ແຕ່ການໄປຊ່ອຍກໍຄືຕ້ອງໄປຫາວິທີໃຫ້ເຂົາຊ່ອຍ. ບາງຄົນນີ້ເຂົາຢາກຊ່ອຍ ແຕ່ເຮົາໄປເຮັດໃຫ້ເຂົາເດືອດຮ້ອນກ່ອນ ເຂົາຈັ່ງຊ່ອຍ ແບບນີ້ກໍມີໄດ໋. ບາງຄົນນັ້ນເນາະ ອ້າວ ສົມມຸດວ່າແມ່ຈ້ອຍນີ້ຄົນໝັ້ນໃຈໃນຕົວເອງສູງ ເຮັດອີ່ຫຍັງນີ້ບໍ່ຢາກເພິ່ງພາໃຜ ຂ້ອຍຈະເຮັດດ້ວຍກຳລັງຂອງຂ້ອຍ. ກໍມີຜູ້ໃຫຍ່ຜູ້ໜຶ່ງ ເບິ່ງ ຖ້າເບິ່ງມັນ ມັນຊິເກັ່ງສ່ຳໃດ ຊິຊ່ອຍຢູ່ດອກ ແຕ່ຖ້າເບິ່ງມັນກ່ອນ ບາງເທື່ອຈັ່ງຊີ້ເນາະ. ບາງເທື່ອກໍໄປລັກມັນຈັກບາດຈັກໜ້ອຍໜຶ່ງ ດັງຈັກໜ້ອຍ ອັນນັ້ນນະ ຊີ້ກໍມີໄດ໋. ແລ້ວຈັ່ງເຮັດໄປຊ່ອຍກໍມີໄດ໋. ອຸບາຍຂອງຄົນຢາກຈະຊ່ອຍແບບນັ້ນກໍມີ. ອັນນີ້ຄືກັນ ເພິ່ນນີ້ຢາກຈະຊ່ອຍ ຢາກໃຫ້ທ້າວສັກກະ ຂໍອະໄພ ຢາກໃຫ້ກັນຫະດາບົດນີ້ມີຂອງຢູ່ຂອງກິນຢ່າງຜາສຸກ ບໍ່ແມ່ນຊິມາກິນເປືອກຕົ້ນໄມ້ນີ້ຊີ້ນະ. ແຕ່ຢູ່ຊື່ໆ ຂ້ອຍໄປບັນດານໃຫ້ ເພິ່ນຄືຊິບໍ່ຍອມຮັບໄດ້ນີ້. ເຮັດຈັ່ງໃດໃຫ້ມີການສົນທະນາທຳກັບເພິ່ນພ້ອມ? ເວລາຂ້ອຍຢາກໄປຫາລືສີທ້າວສັກກະເທວະລາດ ກໍຍັງຢາກໄປສົນທະນາທຳ. ແມ່ທ່າລະໄປຂໍແຕ່ຝ້າຍຜູກແຂນດຽວນີ້ ໄປຫາຄູບາອາຈານນະ ແມ່ນບໍ່? ຂໍຝ້າຍຜູກແຂນແດ່ ວ່າຊັ້ນ ເພິ່ນວ່າ. ແມ່ນຜູ້ທາງຫຼັງກໍຄືກັນບໍ່ຈັກເດ້ ຫຼາຍທ່າຢູ່ດອກເນາະ ບໍ່ແມ່ນແຕ່ແມ່ທ່ານີ້ດອກ. ອາຈານມີຂອງດີບໍ່? ມີເຄື່ອງຮັກສົມຮັກສາບໍ່? ແມ່ນບໍ່? ຂ້ານ້ອຍເປັນຫຍັງນໍ ຊ່ວງນີ້ຄືວ່າຊ່ວຍໆ ເສຍ ຂໍໃຫ້ຂ້ານ້ອຍໄດ້ຖອນ. ອັນນີ້ຄົນໄປຫາພະສົງເຂົາເຈົ້າປັດຈຸບັນ. ທ້າວສັກກະເທວະລາດຈະໄປຫາພະສົງເຂົາເຈົ້າ ຈະໄປຫາລືສີນີ້ ບໍ່ ຈະເຮັດໃຫ້ເຮົາໄດ້ສົນທະນາທຳ. ເບິ່ງແມ້ ມັນຄືຕ່າງກັນແທ້ ອັນບັນດິດນັກປາດກັບຄົນໂງ່ເຂົາ ຄືພວກເຮົາໄປຫາພະເນາະ. ບໍ່ໄດ້ເວົ້າພວກນີ້ອອກເດີ ເວົ້າລວມໆ ເວົ້າລວມໆ. ອາຈານແຊມນະມັກເວົ້າໃຫ້ແຕ່ໝູ່ ບໍ່ແມ່ນ ເວົ້າທຳມະ ແຕ່ເຊິ່ງມັນເປັນຄວາມຈິງແບບນີ້ແມ່ນບໍ່? ມັນເປັນຄວາມຈິງແບບນີ້. ນີ້ແຫຼະ ທ້າວສັກກະເທວະລາດກໍເລີຍລົງໄປເລີຍ ເຫາະລົງໄປຫາ ໄປຢືນຢູ່ກາງອາກາດ ເອີ້ນໃສ່ລາວ ໂອ້ ແມ່ນຜູ້ໃດມາຢູ່ນີ້ ຈັ່ງແມ່ນດຳເນາະ ເພິ່ນວ່າ ຂອງກິນກະດຳດຳ ໂຕກະດຳ ເພິ່ນວ່າ ຈັ່ງແມ່ນດຳຂະໜາດນັ້ນເຈົ້ານີ້ເນາະ. ທ້າວສັກກະເທວະລາດໄປຮອດ ເພາະຜິວຂອງເພິ່ນດຳເນາະ ກິນອາຫານເປືອກໄມ້ມັນກະດຳຊີ້ນະ. ແມ່ນຜູ້ໃດມາຢູ່ນີ້ເນາະ ໂຕກະດຳ ຂອງກິນກະດຳ. ຄວາມຈິງແລ້ວບໍ່ແມ່ນເພິ່ນຢາກຕຳໜິ ເພິ່ນຢາກລອງເບິ່ງວ່າ ເບິ່ງດູ ລືສີມາຢູ່ນີ້ ບຳເພັນຕະບະແບບນີ້ ຍັງໂກດບໍ່? ມີເດ້ ອັນກຳມະຖານຂີ້ໂກດ ສັນໂດດຂີ້ຂໍນີ້ ເຄີຍໄດ້ຍິນບໍ່ ພໍ່ແມ່ວ່າ? ປະຕິບັດກຳມະຖານ ຂ້ອຍເປັນນັກປະຕິບັດທຳ ວ່າຊັ້ນ. ໝູ່ຕິໜ້ອຍໜຶ່ງ ໂອ້ຍ ຄຽດ 3 ປີກໍບໍ່ຍອມຍົກໂທດໃຫ້. ໄປເບິ່ງເດີ ຄູບາອາຈານບາງບ່ອນ ສຳນັກປະຕິບັດທຳ ບໍ່ໄດ້ບາງບ່ອນເນາະ ບາງບ່ອນກໍບ່ອນຈະເລີນກຳມະຖານພຸ້ນນະ ບາງບ່ອນນະ ສຳນັກວິປັດສະນາບໍ ອີ່ຫຍັງຕ່າງໆ ນັ້ນກໍເວົ້າໄປແລ້ວເນາະ. ມັກຂີ້ຄຽດ ເວົ້າໜ້ອຍໜຶ່ງກະຄຽດ ຍາດໂຍມບໍ່ມາຫາກະຄຽດ ເຮັດອີ່ຫຍັງບໍ່ຄອບເພິ່ນກ່ອນກະຄຽດ. ໂອ້ຍ ແມ່ນກຳມະຖານແນວໃດອັນນີ້? ນີ້ເອີ້ນວ່າກຳມະຖານຂີ້ໂກດ ໝູ່ເວົ້າອີ່ຫຍັງບໍ່ໄດ້ຈັກໜ້ອຍ ຕົວເອງຕ້ອງຖືກ ໝູ່ນີ້ຜິດ. ບາດຕອນພາໝູ່ປະຕິບັດທຳ ຍ່າງແນວນີ້ເດີ ນັ່ງແນວນີ້ ໄປແນວນີ້ ເພິ່ນວ່າ ເຮົາຕ້ອງຝຶກມີເມດຕາເດ້ ບໍ່ໂກດບໍ່ເຄືອງໃດ໋ ຜູ້ໃດເພິ່ນສອນອອກຕົນຍາດໂຍມວ່າເນາະ ບາງຄົນຫັ້ນນະ. ບາດຕົວເອງລະຈອມລະຂີ້ໂກດ ເອີ້ນວ່າກຳມະຖານຂີ້ໂກດ. ສັນໂດດຂີ້ຂໍນີ້ລະ ມັກນ້ອຍສັນໂດດ ໄປອອກຫາອັນນັ້ນມາໃຫ້ເດີ ຫາອັນນີ້ໃຫ້ເດີ ຢາກໄດ້ອັນນັ້ນເດ້ ໄປອອກ ຢາກໄດ້ອັນນີ້ເດ້ ບໍ່ຢູ່ບໍ່ເຊົາ. ອັນນີ້ບໍ່ໄດ້ເວົ້າໃຫ້ຜູ້ອື່ນ ແຕ່ວ່າເຂົ້າຮອດຕົວເອງ ອັນນີ້ນະ ແມ່ນບໍ່ ພໍ່ແມ່ອອກວ່າ ເປັນແນວນີ້ບໍ່? ບາງເທື່ອບໍ່ມີແມ່ອອກດອກ ໃຜເດ້ທີ່ໃຈດີ ຄັນໃຈດີລະຄິ້ວອາຄົດຢູ່ນີ້ເດີ ເພິ່ນວ່າ ໂພສລົງນຳເຟສບຸກ ອັນນັ້ນກໍໄດ້. ອັນນີ້ເອີ້ນສັນໂດດຂີ້ຂໍ ຈື່ເດີ ພໍ່ພອງ ກຳມະຖານຂີ້ໂກດ ສັນໂດດຂີ້ຂໍ ເວົ້າດຸໆ ອັນນີ້ເວົ້າສະກິດໃຈຄູບາອາຈານເນາະ. ອັນນີ້ຄືກັນ ເຮົາຢາກຮູ້ວ່າ ຜູ້ທີ່ສະຫຼະຊັບສົມບັດຕັ້ງຫຼາຍຮ້ອຍໂກດນີ້ນະ ອອກມາບວດ ມາກິນແຕ່ໃບໄມ້ແຕ່ເປືອກໄມ້ຢູ່ຢ່າງນີ້ນີ້ນະ ຍັງໂກດເຄືອງບໍ່? ກັບໄປເວົ້າເລີຍ ແມ່ນຜູ້ໃດດຳກະດຳ ອາຫານກະດຳ ເພິ່ນວ່າກິນແຕ່ຂອງດຳໆ ຄົນອີ່ຫຍັງຄືດຳແທ້? ເພິ່ນກະຮູ້ເນາະ ເພິ່ນມີອະພິນຍາເດ້ເນາະ ຈະເລີນຊານມີອະພິນຍາ ຄືພິຈາລະນາເບິ່ງ ໂອ້ ນີ້ຄືທ້າວສັກກະເທວະລາດ ກະເອີ້ນໃສ່ເລີຍວ່າ ທ່ານທ້າວສັກກະ ຜູ້ເປັນຈອມເທບ ຜູ້ເປັນໃຫຍ່ກວ່າຊົນທັງຫຼາຍ ບຸກຄົນຜູ້ມີຕະບະ ປະພຶດບຳເພັນຕະບະຢູ່ ບໍ່ຊື່ວ່າຄົນດຳ ຜູ້ມີສາລະແກ່ນສານໃນພາຍໃນ ຊື່ວ່າເປັນພາມ. ຄົນທີ່ມີກິເລດຄອບງຳຈິດໃຈນັ້ນແຫຼະ ເອີ້ນວ່າຄົນດຳ. ມີຄວາມຊົ່ວ ມີບາບກຳຊົ່ວຄອບງຳຈິດໃຈ ເອີ້ນວ່າຄົນດຳ. ຕອບແບບນີ້ເລີຍເດ້ນີ້ ເມດຕາເອີຍ. ຂາວຢູ່ ອາດຈະດຳກວ່າພວກເຮົາເນາະ. ເບິ່ງໄປໃສກໍຂາວເບິດ ແຕ່ວ່າຄວາມດຳມັນຢູ່ໃນໃຈເນາະ ອາດຈະເປັນໄປໄດ້. ເນີ້ຍ ດາບົດຄົນນີ້ກໍເລີຍບອກເລີຍ ຄົນຜູ້ບຳເພັນຕະບະ ປາລົບຄວາມພຽນ ມັກນ້ອຍສັນໂດດ ປະພຶດຂັດເກົາຢູ່ແບບນີ້ ເອົາທຸດົງຄຸນມາຂັດເກົາຢູ່ແບບນີ້ ບໍ່ເອີ້ນວ່າຄົນດຳ. ບໍ່ມີຈັກເທື່ອຄົນແບບນີ້ເອີ້ນວ່າຄົນດຳ. ເຖິງຜິວກາຍຂ້ອຍນີ້ຈະດຳປານໃດກໍຕາມ ອາຫານຂອງຂ້ອຍກິນຄືເປືອກໄມ້ມັນດຳປານໃດກໍຕາມ ແຕ່ຂ້ອຍບໍ່ຊື່ວ່າຄົນດຳ ເພາະຂ້ອຍບຳເພັນພຽນ. ບຸກຄົນໃດກໍຕາມ ມີສີນ ສະມາທິ ປັນຍາ ມີຄວາມມັກນ້ອຍສັນໂດດໃນໃຈ ເອີ້ນວ່າມີສາລະໃນພາຍໃນນີ້ນະ ບໍ່ຊື່ວ່າຄົນດຳເດີ ຊື່ວ່າເປັນພາມ ຜູ້ລອຍບາບໄດ້. ຄັນຊັ້ນບໍ່ຕ້ອງຄຽດຂ້ອຍດອກເນາະ ຄູບາອາຈານກໍໄດ້. ບາງເທື່ອກໍ ໂອ້ຍ ໜ້າຕາກໍບໍ່ຄ່ອຍຜ່ອງໃສປານໃດ ຜິວກໍດຳໆ ແຕ່ວ່າຈິດໃຈເພິ່ນສະອາດ ສະຂາວສະອາດ ມີແຕ່ເມດຕາກະລຸນາຕໍ່ຄົນອື່ນ ບໍ່ອິດສາລິດສະຍາໃຜ ມີແຕ່ຄວາມຊື່ນຊົມຍິນດີຕໍ່ຄົນອື່ນ ວາງໃຈເປັນກາງໄດ້ໃນອາລົມທັງຫຼາຍ. ເພິ່ນບໍ່ຊື່ວ່າຄົນດຳ. ນີ້ເພິ່ນກໍຕອບຕາມຄວາມເປັນຈິງເລີຍເດ້ພໍ່ພົງ. ເຈົ້າຢ່າວ່າເດີວ່າຂ້ອຍດຳນີ້ ທ້າວສັກກະ ຂ້ອຍບໍ່ຊື່ວ່າຄົນດຳ. ເພາະຫຍັງ? ເພາະຂ້ອຍມີສາລະໃນພາຍໃນ. ສີນຂ້ອຍກໍມີ ສະມາທິຂ້ອຍກໍມີ ປັນຍາຂ້ອຍກໍມີ ຄວາມມັກນ້ອຍສັນໂດດທຸດົງຄຸນຂ້ອຍມີເບິດ. ຂ້ອຍຈຶ່ງຊື່ວ່າຜູ້ລອຍບາບໝົດລະ. ຄົນມັກໂກດບໍ່ມີເມດຕາເອີ້ນວ່າຄົນດຳ. ຄົນມັກພະຍາບາດບຽດບຽນຄົນອື່ນ ບໍ່ມີກະລຸນາເອີ້ນວ່າຄົນດຳ. ຄົນຂີ້ອິດສາລິດສະຍາໃນຄວາມສຸກຂອງຄົນອື່ນ ໃນລາບສັກກາລະບູຊາຂອງຄົນອື່ນ ເອີ້ນວ່າຄົນດຳ ບໍ່ມີມຸທິຕາ. ຄົນໃດກໍຕາມ ນ້ອມເອົາແຕ່ສຸກແຕ່ທຸກ ບໍ່ມີໃຈເປັນກາງເລີຍ ມີແຕ່ຄວາມລຳອຽງ ບໍ່ມີອຸເບກຂາ ນີ້ເອີ້ນວ່າຄົນດຳ. ຄົນໃດກໍຕາມບໍ່ມັກນ້ອຍ ບໍ່ສັນໂດດ ມີຄວາມທະຍານຢາກຢູ່ໃນໃຈເລື້ອຍໆ ນີ້ເອີ້ນວ່າຄົນດຳ. ນີ້ເອີ້ນວ່າຄົນດຳ. ພວກເຮົານີ້ດຳຫຼືຂາວ? ໃກ້ຈະຂາວເນາະ ໃກ້ແລ້ວ ແຕ່ບໍ່ຮູ້ວ່າຈະຂາວຕອນໃດ. ແຕ່ກໍຂັດຢູ່ເນາະ ແມ່ຄຳໃສ ຂັດ ມື້ນີ້ຂັດໜ້ອຍໜຶ່ງ ມື້ອື່ນຂັດໜ້ອຍໜຶ່ງ ແຕ່ປາກົດວ່າມັນຖືກຂີ້ໝິ່ນໝໍ້ມາດົນແລ້ວນະ ດຽວນີ້ ມັນກໍເລີຍຕ້ອງຂັດດົນເດ້. ພໍໆຊິຂາວ ເມື່ອຍຂັດກໍດຳເຂົ້າອີກ ພໍໆຊິຂາວກໍເອົາອີກແລ້ວ ແຕ່ກໍພະຍາຍາມເຮັດໃຫ້ມັນຂາວຢູ່ ກໍຢູ່ທີ່ຄວາມພະຍາຍາມ. ທ້າວສັກກະເທວະລາດນີ້ ປ້າ ເພິ່ນນີ້ມີປັນຍາທີ່ດີເດ້ ບໍ່ໂກດເສີຍ ບໍ່ໂກດ ບໍ່ໂກດ ເອົາແຫຼະ ໄດ້ໂອກາດແລ້ວ ໃຫ້ພອນເພິ່ນຂໍດີກວ່າ ໃຫ້ເພິ່ນຂໍວ່າໃຫ້ຂ້ອຍຢູ່ດີມີສຸກ ໃຫ້ຂ້ອຍມີອາຫານບາງຄາວດີໆ ຢູ່ອາໄສຢູ່ບ່ອນນີ້ ໃຫ້ເພິ່ນຂໍແນວນີ້ ຊິໃຫ້ພອນດີກວ່າ ວ່າຊັ້ນ. ກໍເລີຍກ່າວວ່າ ທ່ານຜູ້ເປັນນັກປາດ ທ່ານຜູ້ເປັນລືສີ ຄຳເວົ້າຂອງທ່ານເປັນສຸພາສິດ ເປັນຄຳເວົ້າທີ່ດີຫຼາຍ ວ່າຊັ້ນ. ເພາະສະນັ້ນແຫຼະ ຂ້າພະເຈົ້າຈະໃຫ້ພອນທ່ານ ຂໍທ່ານຈົ່ງຂໍພອນເຖີດ. ຈະໃຫ້ພອນ. ໄອ້ຄຳວ່າພອນ ພອນນີ້ ພວກເຮົາຕ້ອງເຂົ້າໃຈກັນໃໝ່. ບາງຄົນບອກວ່າ ໂອ້ຍ ພະພຸດທະເຈົ້າບໍ່ໃຫ້ພອນແລ້ວ ບໍ່ໃຫ້ພອນແລ້ວ ຊີ້ນະ. ພອນມີຫຼາຍພອນເດ້ ພອນມີຫຼາຍພອນ. ໄອ້ພອນທີ່ພະພຸດທະເຈົ້າບໍ່ໃຫ້ກໍຄື ພື່ອໃຫ້ເຈົ້າມີສຸກກະເສມສຳລານ ບັນດານນີ້ບັນດານນັ້ນໃຫ້ເຈົ້າ ເພິ່ນບໍ່ໃຫ້. ແຕ່ວ່າອະນຸຍາດໃຫ້ໃນສິ່ງທີ່ເຈົ້າຕ້ອງເຮັດ ຢາກຈະເຮັດແລ້ວມັນຊອບທຳ ອັນນັ້ນເອີ້ນວ່າພອນ. ເຫັນບໍ່ ພະອານົນຂໍພອນພະພຸດທະເຈົ້າ ຕອນເລືອກອັນຜູ້ອຸປະຖາກແມ່ນບໍ່? ພະສາລີບຸດກໍຂໍ ພະພຸດທະເຈົ້າກໍບໍ່ໃຫ້ເປັນ. ພະໂມກຄັນລານະ ພະອະນຸລຸດ ອີ່ຫຍັງຕ່າງໆ ນີ້ຂໍເປັນອຸປະຖາກ ບໍ່ ພະພຸດທະເຈົ້າບໍ່ໃຫ້ເປັນ. ເຂົາກໍຫຼຽວມາຫາອານົນ ອານົນ ເຈົ້າຄືບໍ່ຂໍພະພຸດທະເຈົ້າເປັນອຸປະຖາກ? ບໍ່ ຄັນພະພຸດທະເຈົ້າເຫັນວ່າຂ້ອຍສົມຄວນເປັນອຸປະຖາກ ເພິ່ນຈະເລືອກຂ້ອຍເອງ. ພະເຈົ້າກໍເລີຍວ່າ ເອີ ອານົນນີ້ມີຄວາມສະຫຼາດຫຼັກແຫຼມເນາະ ອານົນນີ້ເໝາະ. ພະອານົນບອກວ່າ ຄັນຊິໃຫ້ຂ້ານ້ອຍເປັນ ຂ້ານ້ອຍຕ້ອງຂໍພອນແປດປະການ. ໄຫວບໍ່ລະ? ໃຫ້ຂ້ານ້ອຍໄດ້ບໍ່ລະ? ໃນບັນດາພອນເຫຼົ່ານັ້ນນະ ຂໍ້ໜຶ່ງທີ່ລາວຂໍກໍຄື ພະພຸດທະເຈົ້ານີ້ນະ ຂ້ານ້ອຍຢາກເຂົ້າມາເຝົ້າຍາມໃດ ຕ້ອງໃຫ້ຂ້ານ້ອຍເຝົ້າໄດ້ ລາວວ່າ. ໄປເທດຢູ່ໃສມາກໍຕ້ອງມາເທດໃຫ້ຂ້ານ້ອຍຟັງເບິດ. ເຈົ້າເຫັນປະໂຫຍດຫຍັງອານົນ? ເຈົ້າແມ່ນຄົນທີ່ເວົ້າໃຫ້ຂ້ານ້ອຍ ພະພຸດທະເຈົ້າສອນອັນນີ້ຢູ່ໃສ ສອນນັ້ນຢູ່ບ່ອນໃດ ເວົ້າຄຳນີ້ໄປບ່ອນໃດ ຄັນຂ້ານ້ອຍບໍ່ຮູ້ນະ ເຂົາຊິຕິຂ້ານ້ອຍວ່າເປັນອຸປະຖາກຈັ່ງໃດ ເປັນຈັ່ງຊີ້ ເຂົາຊິວ່າຈັ່ງຊີ້. ໄດ້ມີຫຼາຍຂໍ້ເດ້ ທີ່ເພິ່ນຂໍພອນມາໃຫ້ນະ. ອັນນີ້ຄືພະພຸດທະເຈົ້າ ເຮົາໃຫ້ພອນນະ ເດ້ ຈະບອກພະພຸດທະເຈົ້າບໍ່ໃຫ້ພອນກໍບໍ່ໄດ້ເດ້. ຖ້າຜູ້ໃດປະຕິເສດແລ້ວ ພະພຸດທະເຈົ້າບໍ່ໃຫ້ພອນ ໂອ້ ເຈົ້າກ່າວຄືພະພຸດທະເຈົ້າເດ້. ນາງວິສາຂາໄປຂໍພອນພະພຸດທະເຈົ້າອີກແມ່ນບໍ່? ມີການຂໍຖວາຍຜ້າອາບນ້ຳຝົນບໍ ອາຄັນຕຸກະທານບໍ ຂະມິກະທານບໍ ກິລານະທານ ກິລານຸປະຖາກະທານ ເປັນຕົ້ນແມ່ນບໍ່? ພະພຸດທະເຈົ້າກໍອະນຸຍາດ ເຂົາໃຫ້ພອນນະ ພອນຊອບທຳ ເພິ່ນກໍເວົ້າໄປ. ແຕ່ພອນໃນທີ່ນີ້ນີ້ ລາວໝາຍເຖິງວ່າລາວຈະຢາກຈະບັນດານໃຫ້ອັນສຳລັບຂອງທ້າວສັກກະນີ້ນະ. ລາວກໍເລີຍບອກວ່າ ຄຳເວົ້າຂອງທ່ານເປັນຄຳເວົ້າທີ່ຊອບທຳ ເປັນຄຳສຸພາສິດ ຂໍທ່ານຈົ່ງຮັບພອນເຖີດ. ແຕ່ວ່າພະໂພທິສັດກໍບໍ່ແມ່ນຄົນທຳມະດາ. ຄັນຂ້ອຍຢາກໄດ້ສິ່ງຕ່າງໆອັນໜ້າຊອບໃຈ ຂ້ອຍຊິສະຫຼະຊັບສົມບັດຫຼາຍຮ້ອຍໂກດອອກມາບວດເຮັດຫຍັງ? ເພິ່ນຄຶດຫັ້ນເນາະ ເບິ່ງ ຂ້ອຍຊິຂໍແນວທີ່ໃຫ້ບໍ່ໄດ້. ແມ່ນຫຍັງລະໃຫ້ບໍ່ໄດ້? ຂ້າແຕ່ທ້າວສັກກະ ຜູ້ເປັນໃຫຍ່ກວ່າພູດ ຄືກວ່າເທວະດາທັງຫຼາຍ. ຫາກວ່າພະອົງຈະໃຫ້ພອນແກ່ອາດຕະມາພາບ ຂໍໃຫ້ໃຫ້ຄວາມປະພຶດຂອງອາດຕະມາ. ຂໍໃຫ້ອາດຕະມາພາບນີ້ນະ ຢ່າໄດ້ມີຄວາມໂກດ, ຢ່າໄດ້ມີໂທສະ, ຢ່າໄດ້ມີຄວາມໂລບ, ຢ່າໄດ້ມີຄວາມສະເໜ່ຫາເລີຍ. ຫາກພະອົງຢາກຈະໃຫ້ພອນແກ່ອາດຕະມາພາບ ຂໍຈົ່ງໃຫ້ພອນສີ່ຂໍ້ນີ້. ຈື່ໄດ້ບໍ່ ສີ່ຂໍ້? ຢ່າໃຫ້ມີຄວາມໂກດ, ຢ່າໃຫ້ມີໂທສະ, ຢ່າໃຫ້ມີຄວາມໂລບ, ຢ່າໃຫ້ມີຄວາມສະເໜ່ຫາ. ຄວາມຈິງແລ້ວນີ້ ໄອ້ຄວາມໂກດກັບໂທສະມັນອັນດຽວກັນ, ຕ່າງແຕ່ອາການປາກົດ. ແຕ່ມູນມັນຄືໂທສະມູນລະຈິດນັ້ນແຫຼະ. ແລະ ຄວາມໂລບກັບຄວາມສະເໜ່ຫານີ້ກະມູນອັນດຽວກັນ ຄືໂລພະມູນ, ແຕ່ວ່າເພິ່ນແຍກອອກເປັນຢ່າງລະສອງ. ຂໍໃຫ້ຢ່າມີສີ່ຢ່າງນີ້. ອາດຕະມາວ່າຄັນແມ່ວັນຂໍນີ້ບໍ່ພໍດອກ ສາທຸເດີ ຂໍໃຫ້ຜູ້ຂ້າເປັນແນວນີ້ແນວນັ້ນ ໄປແລ້ວແມ່ນບໍ່? ໄອ້ພວກເຮົານີ້ຂໍໄປນັ້ນ. ອາດຕະມາໄປວັດພະທາດໂທນ ປ້າ ຄົນມັນບໍ່ວ່າງຈັກເທື່ອ. ໄປເຮັດຫຍັງ? ໄປຂໍພອນວ່າຊັ້ນ. ຂໍໃຫ້ໄດ້ເປັນນີ້ເປັນນັ້ນ ໃຫ້ໄດ້ນີ້ໄດ້ນັ້ນ ມີນີ້ມີນັ້ນ ເພິ່ນວ່າ ຊິມາແກ້ມາບວງມາສວງອີ່ຫຍັງຫັ້ນນະ. ອັນນີ້ເອື້ອຍຕົວເອງພຸ້ນແຫຼະໄປ ບໍ່ວ່າແຕ່ຜູ້ອື່ນດອກ. ນັ່ງລົດ ຂັບລົດມາແຕ່ວຽງພຸ້ນນະ ມາຂໍພອນຢູ່ສະຫວັນນະເຂດພຸ້ນ. ພວກເຮົາເປັນແບບນີ້ເນາະ ເປັນຄົນຂີ້ຂໍພວກເຮົາ. ໃຫ້ເຂົາເວົ້າແບບນີ້ຜິດບໍ່? ຖືກ 100% ເລີຍ ຂີ້ຂໍພວກເຮົານີ້ນະ. ຂໍໃຫ້ໄດ້. ແມ່ອອກແປະນີ້ ມັກຂໍຢູ່ບໍ່? ແຕ່ກ່ອນຂະໜາດ ດຽວນີ້ກໍຄ່ອຍໆຜ່ອນລົງແລ້ວ. ຊິວ່າເດ້ເນາະ ເວົ້າໃຫ້ຄັກໆເດ້ ໃຫ້ມັນງາມໆໜ້ອຍໜຶ່ງເນາະ ແມ່ນເນາະ. ປົກກະຕິແບບນີ້ແຫຼະ ພວກເຮົາຈະຂໍໄປນັ້ນ ພວກເຮົາ. ແຕ່ວ່າພະໂພທິສັດບໍ່ຂໍ ເພາະຂ້ອຍຮູ້ວ່າຂ້ອຍທຸກ ຂ້ອຍຍາກ ຂ້ອຍລຳບາກໃນສັງສາລະວັດນີ້ ກໍຍ້ອນກິເລດນີ້ນະ. ມັນເກີດຂຶ້ນໃນໃຈຂອງຂ້ອຍນີ້ນະ ຂ້ອຍບໍ່ຢາກມີກິເລດນີ້ ມັນທຸກ. ໄປເບິ່ງແມ່ເສດຖີທຸກກໍບໍ່ໜ້ອຍນະ ລວຍບໍ່ລວຍນີ້ຍັງທຸກຢູ່. ເຈົ້າໃຫຍ່ນາຍໂຕກໍມັກທຸກໆ ແມ່ນບໍ່? ຄົນມີສຸຂະພາບພະລານາໄມສົມບູນແຂງແຮງກໍມັກທຸກໆ. ອັນເຮົາໄປຂໍນຳເທວະດາ ໄປຂໍນຳເຈດີຕ່າງໆ ເຮົາຂໍອັນນີ້ແຫຼະ ຂໍຢູ່ດີມີແຮງ ຊື້ໄດ້ຂາຍໝານ ລູກເຕົ້າຟັງຄວາມ ເພິ່ນວ່າ. ແຕ່ປາກົດວ່າຄົນເຫຼົ່ານັ້ນກໍຍັງທຸກຢູ່ ຄົນທີ່ມີສິ່ງເຫຼົ່ານັ້ນແລ້ວນະ. ເສດຖີ 100 ລ້ານຫຼຽນ ພັນລ້ານຫຼຽນກໍຍັງທຸກ. ມີຊັບສົມບັດເປັນໝື່ນເປັນແສນລ້ານຫຼຽນກໍຍັງທຸກຢູ່ ຍາດໂຍມ. ຍ້ອນກິເລດໃນໃຈມັນຍັງມີຢູ່ ແລະມັນຈະສ້າງທຸກໃນພົບຊາດຕໍ່ໄປນະ. ເຫັນບໍ່ນີ້? ພະພຸດທະເຈົ້າກໍເລີຍບອກວ່າ ຂໍຢ່າໃຫ້ມີສີ່ຢ່າງ. ໂທສະເປັນໃດ? ໂທສະນີ້ນະ ກັບໂກດນີ້ນະ ຄວາມຈິງກໍອັນດຽວກັນ. ແຕ່ຄວາມໂກດນີ້ນະ ເພິ່ນມຸ່ງໝາຍເອົາວ່າ ບໍ່ຄັນມີການຕອບໂຕ້. ເຄີຍໂກດຜູ້ໃດແລ້ວເຮົາບໍ່ໄດ້ຕອບໂຕ້ບໍ່? ເຄີຍບໍ່? ອັນນີ້ມຸ່ງໝາຍເອົາ ນີ້ແຫຼະເອີ້ນວ່າຄວາມໂກດ. ແຕ່ຄັນໂກດແລ້ວບັນດານອອກມາທາງຄຳເວົ້າ ທາງການກະທຳ ສະແດງອາການກະດ້າງກະເດື່ອງ ອັນນັ້ນເອີ້ນວ່າໂທສະ ເພາະເປັນໂທດແລ້ວ ເປັນໂທດອອກມາທາງກາຍທະວານ ວະຈີທະວານ. ຄັນສະພາວະມັນອັນດຽວກັນ ແຕ່ເຄື່ອງປາກົດອອກມາຂອງມັນນີ້ຕ່າງກັນແບບນີ້. ໃນພະສູດນີ້ນະ ຢ່າເອົາໄປລວມທັງໝົດກໍໄດ້. ຄັນຖ້າວ່າຜູ້ໃດໂກດແລ້ວຮ້າຍອອກໄປ ເວົ້າຄຳຫຍາບໆຄາຍໆອອກໄປ ຫຼືທຸບຕີອອກໄປ ສະແດງອາການກະດ້າງກະເດື່ອງອອກໄປ ອັນນັ້ນເອີ້ນວ່າໂທສະ ໃນສູດນີ້. ໂລພະກັບສະເນຫານີ້ຕ່າງກັນຈັ່ງໃດ? ທັງໆທີ່ໂລພະກະຢາກ ສະເນຫາກະຢາກ ມົວເມົາ ຕິດພັນ ແຕ່ວ່າໂລພະນີ້ມຸ່ງໝາຍເອົາ ໂລບໃນສົມບັດຂອງຄົນອື່ນ ຢາກໄດ້ຂອງຜູ້ອື່ນ ຢາກໄດ້ສິ່ງນີ້ສິ່ງນັ້ນ ຢາກເພີດເພີນໃນສິ່ງນັ້ນ. ແຕ່ວ່າສະເນຫານີ້ ຢາກໃນຂອງຕົວເອງ. ສະເນຫາຄືຄວາມຫວງແຫນ ບໍ່ແມ່ນຫວງແຫນແບບອັນຂີ້ຖີ່ໃດ ຄືຮັກຫວງແຫນໃນສົມບັດຂອງຕົວເອງ ພົວພັນໃນສົມບັດຂອງຕົວເອງ ໃນລູກໃນເຕົ້າ ໃນສາມີພັນລະຍາ ໃນຊັບສົມບັດ. ເພິ່ນເລີຍໃຊ້ຄຳວ່າສະເນຫາ ເອົາມາຂຽນເປັນສະເນຫາເນາະ. ໄອ້ຄວາມສະເນຫາຄືຕັນຫານັ້ນແຫຼະ ຄວາມໂລບກັບຕັນຫານັ້ນແຫຼະ ແຕ່ວ່າອອກມາເປັນຜົນຕ່າງກັນ. ໂລບລະມຸ່ງໄປເຖິງຂອງຢ່າງອື່ນ ໃນທີ່ນີ້ໃດ ໃນພະສູດນີ້ເທົ່ານັ້ນໃດ. ສະເນຫາລະໂລບໃນຂອງຕົວເອງ. ເຫັນບໍ່ ຄົນໂລບໃນຂອງຕົວເອງລະໄປໃສກໍໄປບໍ່ໄດ້. ເຫັນບໍ່ແມ່ແປະ? ບາງຄົນຫັ້ນເນາະ ມີຊັບຫຼາຍກໍ ໂອ້ຍ ໄປບໍ່ໄດ້ ເພີນ ເພີນໃນຊັບຢູ່ຫັ້ນນະ ຕ້ອງເຝົ້າ ຕ້ອງດູ ຕ້ອງແລ ຕ້ອງອີ່ຫຍັງຕ່າງໆ. ບໍ່ຄືແມ່ສຸຈິຕາເດ້ ເຮືອນກໍບໍ່ສົນລະ ຊານກໍບໍ່ສົນລະ ໄປຢ່າງດຽວເນາະ ແມ່ສຸຈິຕາ. ອັນນີ້ຄວາມແຕກຕ່າງກັນເນາະ ແຕ່ເວົ້າໂດຍສະພາວະກໍຄື ຄວາມໂກດ ແລະ ຄວາມຢາກ. ໂກດທຳມະດາເອີ້ນວ່າໂກດ ບໍ່ຄັນສະແດງອອກ. ໂກດຈົນສະແດງອອກມາທາງກາຍທາງວາຈາເອີ້ນວ່າໂທສະ. ໂລບມຸ່ງໄປເຖິງຂອງຄົນອື່ນ ສິ່ງອື່ນທີ່ບໍ່ແມ່ນຂອງເຮົາ ເອີ້ນວ່າໂລບໃນທີ່ນີ້. ແຕ່ໂລບໃນຂອງທີ່ມີຢູ່ ເອີ້ນວ່າສະເນຫາ ຄວາມຮັກນັ້ນແຫຼະເນາະ. ທີນີ້ທ້າວສັກກະເທວະລາດ ລາວກໍເລີຍຖາມວ່າ ທ່ານຜູ້ຈະເລີນ ທ່ານເຫັນໂທດອັນໃດໃນຄວາມໂກດ ໃນໂທສະ ໃນຄວາມໂລບ ແລະ ໃນຄວາມສະເນຫາ? ຂ້າພະເຈົ້າຄືຍັງບໍ່ຮູ້ຈັກໂທດຂອງມັນ. ທ່ານເຫັນໂທດອັນໃດ ທ່ານຈຶ່ງບໍ່ມັກສີ່ຢ່າງນີ້ ຈຶ່ງບໍ່ຢາກມີສີ່ຢ່າງນີ້? ບອກຂ້ານ້ອຍແດ່ເຖາະ. ລາວກໍຢາກຮູ້ເນາະ. ອາຈານກໍຈະສະຫຼຸບຄວາມເລີຍນະ ສະຫຼຸບຄວາມໃຫ້ຫຍໍ້ໆ. ເພິ່ນບອກວ່າ ພະໂພທິສັດບອກເພິ່ນເນາະ ທ້າວສັກກະເທວະລາດຜູ້ເປັນຈອມເທບເອີຍ ຜູ້ເປັນໃຫຍ່ກວ່າເທວະດາທັງຫຼາຍເອີຍ ຄວາມໂກດນີ້ນະ ມັນເກີດມາຈາກຄວາມບໍ່ອົດທົນ. ມັນມາຈາກຄວາມບໍ່ອົດທົນເດ້. ເບື້ອງຕົ້ນນີ້ມັນເປັນຂອງເລັກນ້ອຍ ພາຍຫຼັງມັນຈະແຜ່ລາມຫຼາຍຂຶ້ນ. ມັນຈະສ້າງທຸກທັງຫຼາຍໃຫ້ ມັນຈະສ້າງທຸກທັງຫຼາຍໃຫ້. ມີຄວາມຄັບແຄ້ນເປັນຜົນມາພ້ອມ. ແນວນີ້ແຫຼະ ຂ້ອຍຈຶ່ງບໍ່ມັກຄວາມໂກດ. ຄົນອົດທົນນີ້ໂກດໝູ່ບໍ່? ບໍ່. ຄັນຄົນບໍ່ອົດທົນເດ? ໂກດເນາະ ໂກດ. ແມ່ທ່ານໂກດໝູ່ບໍ່? ໂອ້ຍ ເບິ່ງໜ້າຕາຄືຊິບໍ່ເຫຼືອ. ອາຈານເວົ້າຮອດແຕ່ຂ້ານ້ອຍອາຈານກໍໄດ້ ເພິ່ນຊິວ່າແລ້ວເນາະ. ຊິໂກດອາຈານຕື່ມໄດ໋ຫັ້ນນະ. ອັນນີ້ຄົນບໍ່ອົດທົນ. ພະພຸດທະເຈົ້າຕັດພະສູດສູດໜຶ່ງໄວ້ໃນຄຳພີອັງຄຸດຕະລະນິກາຍ ປັນຈະກະນິບາດ ໃນອະຂັນຕິສູດ. ພິກຂຸທັງຫຼາຍ, ໂທດຂອງຄວາມບໍ່ອົດທົນມີຢູ່ຫ້າປະການນີ້. ຫ້າປະການເປັນແນວໃດ ພິກຂຸທັງຫຼາຍ? ພິກຂຸທັງຫຼາຍ, ຄົນບໍ່ອົດທົນຍ່ອມບໍ່ເປັນທີ່ຮັກ, ບໍ່ເປັນທີ່ພໍໃຈຂອງມະຫາຊົນ. ຄົນບໍ່ອົດທົນຍ່ອມເປັນຜູ້ເຕັມໄປດ້ວຍເວນ ແລະ ກໍ່ເວນຫຼາຍ. ຄົນບໍ່ອົດທົນຈະເຕັມໄປດ້ວຍໂທດ. ໂທດທັງຫຼາຍຈະຫຼັ່ງເຂົ້າໄປຫາເຂົາ. ຄົນບໍ່ອົດທົນຍ່ອມຫຼົງກະທຳກາລະ ຄືຕາຍພຸ້ນເອງ. ແລະ ຫຼັງຈາກແຕກກາຍທຳລາຍແລ້ວ, ຄົນບໍ່ອົດທົນຍ່ອມເຂົ້າເຖິງອະບາຍ ທຸກຄະຕິ ວິນິບາດນະລົກ. ນີ້ແຫຼະ ພິກຂຸທັງຫຼາຍ, ໂທດຂອງຄວາມບໍ່ອົດທົນຫ້າປະການ. ມັກບໍ່ ຄົນບໍ່ອົດບໍ່ທົນນີ້? ມັກບໍ່ພວກເຮົາ? ເຮັດວຽກງານການສ້າງ ຮ້ອນຫຼາຍກໍບໍ່ໄດ້ ຮ້ອນໜ້ອຍໜຶ່ງບໍ່ໄດ້ຫັ້ນນະ, ເຢັນກໍບໍ່ໄດ້, ຫິວກໍບໍ່ໄດ້, ກະຫາຍກໍບໍ່ໄດ້, ດຽວກໍເຊົ້າໂພດ ດຽວກໍຄ່ຳໂພດຢູ່. ມັກບໍ່? ເປັນຕາຈ້າງບໍ່ເປັນ? ໂອ້ຍ ບໍ່ເອົາ ບໍ່ເອົາ, ຜູ້ໃດກໍບໍ່ມັກ. ຄັນລູກເຮົາເປັນແນວນີ້ ເຮົາມັກບໍ່? ບໍ່ມັກ. ບໍ່ຈຳເປັນຕ້ອງເວົ້າຄົນອື່ນແມ່ນບໍ່? ເວົ້າອີ່ຫຍັງໜ້ອຍໜຶ່ງກໍໂຕ້ຖຽງໂລດ. ໄຫວບໍ່ແບບນີ້? ຄົນແບບນີ້ບໍ່ອົດບໍ່ທົນເລີຍນີ້. ບໍ່. ເພິ່ນເລີຍບອກວ່າ ຄົນບໍ່ອົດທົນນີ້ນະ ຈະບໍ່ເປັນທີ່ຮັກ ບໍ່ເປັນທີ່ພໍໃຈຂອງມະຫາຊົນ. ຜູ້ໃດກໍບໍ່ມັກຄົນແບບນີ້. ຜູ້ໃດກໍບໍ່ມັກ. ແລະບໍ່ພໍເດ້ບັດນີ້ ບໍ່ອົດທົນແລ້ວມາໂກດໝູ່ເນາະ. ຜູກເວນນຳ ຈະຜູກເວນໝູ່. ຖ້າເບິ່ງໂລດ ຖ້າເບິ່ງໂລດ ຈັກມື້ໜຶ່ງເດີນະ ຢ່າໄປບ້ານຂ້ອຍເດີນະ. ບາງຄົນນະ ແມ່ນບໍ່? ຢ່າໃຫ້ເຫັນຢູ່ບ່ອນອື່ນເດີ ຜູ້ໃດເພິ່ນເວົ້າກັນ. ອັນນີ້ເອີ້ນວ່າກໍ່ເວນ ມີເວນຫຼາຍ ຄົນບໍ່ອົດທົນນີ້. ແລະຄົນບໍ່ອົດທົນຍ່ອມຫຼາຍ ມີໂທດຫຼາຍ ທຸກເຕັມໄປດ້ວຍໂທດ. ເມື່ອເຈົ້າບໍ່ອົດທົນ ເຈົ້າກໍຕ້ອງດ່າ ຕ້ອງວ່າໝູ່ ແມ່ນບໍ່? ຕ້ອງສໍ້ ຕ້ອງສຽດໝູ່ ຕ້ອງຖາກ ຕ້ອງຖາງໝູ່ ບາງເທື່ອກໍຕ້ອງທຸບ ຕ້ອງຕີໝູ່ ຕ້ອງທຳລາຍເຂົ້າຂອງຕ່າງໆ ແມ່ນບໍ່? ບາງເທື່ອຖືກຈັບກຸມໄດ້ບໍ່ ຄົນແບບນີ້? ບາງເທື່ອຖືກທຸບຕີໄດ້ບໍ່? ຖືກປັບໃໝໄດ້ບໍ່? ບາງເທື່ອຖືກປະຫານຊີວິດພຸ້ນ ແມ່ນບໍ່? ເພິ່ນວ່າເຕັມໄປດ້ວຍໂທດເດ້ ເຕັມໄປດ້ວຍໂທດ ແລະມັກເລີຕາຍ ເພິ່ນວ່າຕາຍແບບບໍ່ມີສະຕິ ເລີແລ້ວກໍຕາຍໄປເລີຍ. ຕາຍແລ້ວໄປໃສບັດນີ້? ໄປສຸກິຕາ ນະລົກ ນະລົກນັ້ນແຫຼະ ນະລົກນັ້ນແຫຼະ. ອັນນີ້ເປັນໂທດ. ພະໂພທິສັດກໍເລີຍບອກວ່າ ມັນມາຈາກຄວາມບໍ່ອົດທົນເດ້ ຄວາມໂກດນີ້ນະ. ຄືເຈົ້າບໍ່ມີຂັນຕິ ເຈົ້າບໍ່ມີເມດຕາ ມັນກໍໂກດ. ເບື້ອງຕົ້ນມັນໂກດນ້ອຍໆຢູ່ເດ້ ແຕ່ມັນຈະລຸກລາມໄປ ມັນຈະລຸກລາມໄປໃຫ້ກໍ່ໂທດ ແລະມີຄວາມຄັບແຄ້ນໃຈເປັນຕົ້ນເນາະ. ເຄີຍໄດ້ຍິນເລື່ອງຂອງຂັນຕິວາທີບໍ່? ຂັນຕິວາທີດາບົດ. ສະໄໝທີ່ພະໂພທິສັດຂອງເຮົາໄປເກີດເປັນຂັນຕິວາທີດາບົດ ສັນລະເສີນຄວາມອົດທົນ. ມີມື້ໜຶ່ງເພິ່ນກໍເລີຍເຂົ້າໄປຢູ່ສວນຂອງພະລາຊາ. ພະລາຊາກໍດື່ມຢ່າງໜັກເລີຍ ພະລາຊານີ້ກໍໄດ້ດື່ມນ້ຳຈັນ ຄືດື່ມເຫຼົ້ານັ້ນແຫຼະ ກໍພານາງສະໜົມໄປເລາະເບິ່ງສວນແຫຼະ ເພິ່ນມ່ວນແລ້ວເນາະ ເພິ່ນເມົາ ເພິ່ນກໍໄປ ໄປແລ້ວກໍເມື່ອຍ. ເອົ້າ ປູ ປູ ປູບ່ອນນອນ ຂ້ອຍຊິນອນພັກຜ່ອນ ກໍນອນ. ນາງສະໜົມກໍນວດກາເຟໃຫ້ ພໍພະລາຊາຫຼັບແລ້ວກໍ ໂອ້ຍ ໄປທ່ຽວເບິ່ງອຸທະຍານກ່ອນບັດນີ້. ສັງເກດເບິ່ງພະລາຊາຫຼັບສະໜິດແລ້ວໄປ ຈົ່ງຄົນດຽວໄວ້ ພວກເຮົາໄປເລາະ ເລາະເບິ່ງດອກໄມ້ ທັງຊົມສວນ. ຍ່າງເລາະໄປເລາະໄປ ໄປເຫັນລືສີພະໂພທິສັດ ກໍເຂົ້າໄປກາບ ເຂົ້າໄປກາບແລ້ວກໍໂອ້ລົມ. ພະລາຊາຮູ້ເມື່ອຂຶ້ນມາ ບໍ່ເຫັນນາງສະໜົມ ເຫັນແຕ່ຜູ້ດຽວ ກໍຖາມວ່າໄປໃສ? ເຂົາເຈົ້າໄປໃສໝົດ? ພຸ້ນ ໄປນັ່ງລ້ອມລືສີຢູ່ພຸ້ນ ວ່າຊັ້ນ. ໂທ້ ເລີຍຄົນບໍ່ອົດທົນນັ້ນເນາະ. ເປັນຫຍັງຄືເຮັດແບບນີ້? ຂ້ອຍນີ້ຕົວະເປັນໃຫຍ່ກວ່າໝູ່ໃນບ້ານໃນເມືອງນີ້ ຄືໄປແວດລ້ອມລືສີ ເບິ່ງ ຂ້ອຍຊິຂ້າຖິ້ມກ່ອນລືສີອັນນີ້. ລຸກຂຶ້ນມາເລີຍ ຈັບດາບແລ່ນໃສ່ເລີຍເພິ່ນນີ້. ແລ່ນໄປໃສ່ ລືສີ ເຈົ້າສັນລະເສີນອີ່ຫຍັງ? ເວົ້າມາເບິ່ງດູ. ເຈົ້າມີຄຸນນະທຳອີ່ຫຍັງ? ເຈົ້າສັນລະເສີນອີ່ຫຍັງ? ອາດຕະມາພາບສັນລະເສີນຄວາມອົດທົນ. ຄວາມອົດທົນມາຢູ່ໃສ? ສ້າງເພັດຊະຄາດນະ ຕັດປາກ ຕັດດັງ ຕັດຫູ ຕັດແລ້ວກໍເຊີຍ ອາດຕະມາພາບສັນລະເສີນພະພຸດທະ ຕັດດັງກໍແລ້ວ ບໍ່ໂກດ ຕັດຫູກໍແລ້ວ ບໍ່ໂກດ ຕັດຕີນກໍບໍ່ໂກດ ຕັດມືກໍບໍ່ໂກດ ເຫຼືອໃຈແຮງບາດນີ້ ໂດດຢຽບໜ້າເອິກເລີຍ ໂດດຂຶ້ນໄປຢຽບໜ້າເອິກ ເຂົ່າແທງໜ້າເອິກ ຈົນເລືອດກະອັກອອກປາກ ກໍຍັງບໍ່ໂກດບໍ່ເຄືອງຢູ່. ສຸດທ້າຍເຫຼືອໃຈແລ້ວຍ່າງໜີ ຍ່າງໜີປຶບ ວິດຂອງຈັກຂຸຂອງລືສີ ແຜ່ນດິນສູບ ຕົກນະລົກອະເວຈີເລີຍ. ເບື້ອງຕົ້ນເປັນເກີດມາຈາກໃສນີ້ ຈົນຮອດນະລົກໄດ້ນີ້? ເກີດມາຈາກຄວາມບໍ່ອົດທົນ. ເມື່ອບໍ່ອົດທົນແລ້ວມັນກະໂກດໜ້ອຍໜຶ່ງກ່ອນເບື້ອງຕົ້ນນະ. ເມື່ອໂກດແລ້ວມັນບັນດານອອກໄປເດ້ ແຮ່ງໄປເວົ້າໄປເຮັດໃຫ້ໝູ່ ໝູ່ກະເຊີຍ ຕຸແກ້ງໂກດຕື່ມ ລຸກລາມບໍ່ບາດນີ້? ແຜ່ຂະຫຍາຍກວ້າງບໍ່? ເດືອດຮ້ອນບໍ່ບາດນີ້? ມີຄວາມເຫືອດແຫ້ງຈິດໃຈ ແມ່ນບໍ່? ເປັນຜົນຂອງມັນ. ສຸດທ້າຍແລ້ວກໍເຫຼືອໃຈຈົນວ່າບໍ່ມີອີ່ຫຍັງທໍ່ແລ້ວ ຍ່າງໜີ. ທໍລະນີສູບໄຟນະລົກເຜົາ ຕາຍໄປເກີດໃນນະລົກອະເວຈີ. ເກີດມາຈາກຄວາມບໍ່ອົດທົນ. ລະວັງເດີພວກເຮົາກໍໄດ້. ຕອນນີ້ເຮົາອາດຈະແບບນີ້ ເຮົາຍັງມີຄວາມອົດທົນເນາະ. ມື້ໃດມື້ໜຶ່ງບັ້ງອົດໝົດ ຂັນຕິບໍ່ມາ ເຂົາເອີ້ນຫຍັງເກາະ? ຂັນແຕກ. ບັ້ງອົດແຕກ ກໍມັກເວົ້າກັນພາສາບ້ານ. ນີ້ແຫຼະ ເປັນແບບນີ້ເພິ່ນວ່າ ຂ້ອຍຈຶ່ງບໍ່ມັກຄວາມໂກດ ຍ້ອນແນວນີ້ແຫຼະ ມັນເຮັດໃຫ້ເຫືອດແຫ້ງໃຈ. ພະພຸດທະເຈົ້າຕັດພຸດທະພົດໄວ້ແມ່ນບໍ່? ຕັນຫາຍະ ຊາຍະຕິ ໂສໂກ ເອົາໄປ ອາດຕະມາເວົ້າ ບອກ ບຸກຄົນຜູ້ໂກດເຄືອງແລ້ວ ພະຍາບາດມັກຮ້າຍແລ້ວ ຍ່ອມເປັນທຸກ ຍ່ອມນອນເປັນທຸກ ເຫັນບໍ່? ເມື່ອນອນເປັນທຸກ ຄັນຕາຍໄປກໍເຂົ້າເຖິງອະບາຍທຸກຄະຕິ ແມ່ນບໍ່? ເກີດມາຊາດໃດໆ ຜິວພັນວັນນະຈະເສົ້າໝອງ ບໍ່ຜ່ອງໃສ ບໍ່ງົດງາມ. ນີ້ເປັນໂທດຂອງຄວາມໂກດ. ຕອນນັ້ນກໍນອນເປັນທຸກ ກິນບໍ່ໄດ້ແລ້ວ ຕາຍໄປກໍຍັງເຂົ້າເຖິງນະລົກອີກ. ເກີດມາພົບຊາດໃດກໍຂີ້ຮ້າຍ ຂີ້ຮ້າຍ. ເບິ່ງໄກໆລະໄຄເດ້ 100 ແມັດເຂົ້າມາແລ້ວເບິ່ງບໍ່ໄດ້ຄົນ ປາກກະແຫວ່ງ ດັງກະວືກ ແຂ້ວວ່ອງອີກຕ່າງຫາກ ຢືນວ່າແມ່ນອຶ່ງ ວ່າແມ່ນອຶ່ງຢືນ. ຍ້ອນຫຍັງ? ໂທດຂອງຄວາມໂກດຂອງເຂົາ. ມັນມີໂທດເດ້ແມ່ທາເອີຍ ມີໂທດ. ໂທສະເດ້ລະ ລາວກໍເລີຍບອກວ່າ ບຸກຄົນຜູ້ຖືກໂທສະຄອບງຳແລ້ວ ຄຳເວົ້າຂອງເຂົາຍ່ອມເປັນຄຳເວົ້າທີ່ຫຍາບຄາຍ. ຄຳເວົ້າຄຳວ່າຂອງຄົນທີ່ໂກດເຄືອງແລ້ວນີ້ນະ ມັນຫຍາບຄາຍ. ເຄີຍດ່າຄົນບໍ່? ໂດຍສະເພາະຜົວ ຕາຍດັບຕາຍວາຍ ເພິ່ນເວົ້າເດ້ເນາະ ບັດນີ້ເນາະ. ຜີຫ່າຜີຫຸງໄປເດ້ບັດນີ້ ອັນມັນໂກດຂຶ້ນມາແລ້ວແມ່ນບໍ່? ຮ້າຍລູກ ຮ້າຍເຕົ້າ ຮ້າຍໝູ່. ພະໂພທິສັດກໍເລີຍບອກວ່າ ບຸກຄົນຜູ້ຖືກຄວາມໂກດຄອບງຳແລ້ວ ວາຈາຂອງເຂົາຕ້ອງເປັນວາຈາຫຍາບຄາຍ. ຈາກນັ້ນກໍມີການກະທົບກະທັ່ງກັນ ປາມາດກັນດ້ວຍຄຳເວົ້າ. ເມື່ອມີການປາມາດກັນດ້ວຍຄຳເວົ້າແລ້ວ ຍ່ອມມີການກະຊາກລາກດຶງທຸບຕີກັນດ້ວຍໄມ້ດ້ວຍມື. ຫຼັງຈາກມີການທຸບຕີກັນດ້ວຍໄມ້ດ້ວຍມືແລ້ວ ຍ່ອມທຸບຕີກັນດ້ວຍທ່ອນໄມ້. ຫຼັງຈາກນັ້ນກໍຖືສາດຕາອາວຸດເຂັ່ນຂ້າກັນ. ນີ້ແຫຼະເປັນຜົນຂອງໂທສະນັ້ນ ເພິ່ນວ່າ ເປັນຜົນຂອງໂທສະນັ້ນ. ເພາະເຫດນັ້ນຂ້າພະເຈົ້າເລີຍບໍ່ມັກໄອ້ໂທສະນີ້ ຊ່າງບໍ່ຢາກມີ. ໄອ້ຄົນດ່າວ່າກັນນັ້ນບໍ່ແມ່ນຄົນດີດອກ ຄົນມີໂທສະແມ່ນບໍ່? ເຖິງຈະເຄີຍເປັນຄົນດີ ແຕ່ກະຕອນຮ້າຍດ່າກໍບໍ່ເອີ້ນວ່າຄົນດີຈັກເທື່ອ. ຄຳເວົ້າຂອງຄົນດີຈະບໍ່ມີການດ່າວ່າຄົນອື່ນ ແມ່ນບໍ່? ລາວກໍເລີຍເຫັນວ່າ ການດ່າວ່ານີ້ນະ ມັນເກີດມາຈາກໂທສະເດ້ ມັນເກີດມາຈາກໂທສະນີ້ແຫຼະ. ເມື່ອດ່າວ່າກໍເລີ່ມສໍ່ສຽດນະ ເລີ່ມປາມາດກັນ ເລີ່ມທຸບຕີກັນແມ່ນບໍ່? ຈາກທຸບຕີກັນດ້ວຍການກະຊາກລາກດຶງ ແລ້ວກະກຳປັ້ນມາເດ້ບັດນີ້ ໄມ້ມືມາເດ້ເນາະ ເລີ່ມຈັບໄມ້ຄ້ອນແລ້ວ. ຫຼາຍກວ່າໄມ້ຄ້ອນກໍຄືສາດຕາອາວຸດຂອງມີຄົມ ປືນຜາໜ້າໄມ້ມາເຂັ່ນຂ້າກັນ. ໄປເບິ່ງໄໝ ສົງຄາມຢູ່ທົ່ວໂລກນີ້ ເກີດມາຈາກຄວາມຮັກກັນບໍ? ເກີດມາຈາກຄວາມເມດຕາບໍ? ອັນສົງຄາມນີ້ ພວກເຈົ້າວ່າ ບໍ່ ເກີດມາຈາກໂທສະທັງນັ້ນແມ່ນບໍ່? ເລີ່ມເວົ້າຄຳເວົ້າສາດກັນໄປກ່ອນເດ້ທີແລກ ມາໂລດ ຂ້ອຍກໍບໍ່ຢ້ານໃຜ. ເປັນໃດລະບາດນີ້? ບໍ່ແມ່ນແຕ່ໄມ້ຄ້ອນກ້ອນດິນ ລະເບີດປະລະມະນູພຸ້ນບາດນີ້ ລູກສອນໄຟພຸ້ນໄປແມ່ນບໍ່? ນີ້ແຫຼະ ກໍບໍ່ແມ່ນຈາກຢ່າງອື່ນດອກ ຈາກໂທສະ. ແມ່ນຫຍັງເປັນຜົນຂອງມັນບາດນີ້? ຊາດໜ້າຕໍ່ໄປ ກໍໄປກອງກັນຢູ່ນະລົກ. ຄັນພົ້ນມາຈາກນະລົກມາເປັນມະນຸດແລ້ວກໍເບິ່ງເອົາໂລດ ພວກຂີ້ຮ້າຍ ຂີ້ຮ້າຍທັງຫຼາຍ ແຫຼ້ໆດຳໆ ຂີ້ກາກຂີ້ກ້ຽນ ແມ່ນເບິດແຫຼະ. ຄືເຮົານີ້ກໍໄຄນີ້ເນາະ ດຽວເບິ່ງຜູ້ໃດກໍຜູ້ຈົບຜູ້ງາມເນາະ ຊີຊີ. ສະແດງວ່າເຈົ້າກໍເຮັດບຸນມາດີເດ້ ບໍ່ມັກໂກດເດ້. ເຈົ້າຢ່າໄປໂກດເດີມື້ນີ້ເດີ ແມ່ບໍ່ຊື້ຕຸກກະຕາໃຫ້ກໍຢ່າ ຢ່າໄປໂກດແມ່. ໂລພະເປັນຈັ່ງໃດບາດນີ້? ໄອ້ໂລພະນີ້ມັນມີໂທດຈັ່ງໃດຂອງມັນ? ເພິ່ນບອກວ່າໂລພະນີ້ນະ ເນາະ ຄວາມໂລບ ຄວາມຕ້ອງການ ມັນເປັນເຫດໃຫ້ປຸ້ນຈີ້ ເປັນເຫດໃຫ້ປຸ້ນຈີ້ ຂົ່ມຂູ່ ຫຼອກລວງ ເອົາສົມບັດຂອງຄົນອື່ນ. ມັນເປັນແນວນີ້ ແລະ ມັນມີຄວາມຄັບແຄ້ນເປັນຜົນມັນອີກເດ້. ຄັນໂລບຢາກໄດ້ຂອງໝູ່ແລ້ວນີ້ ພໍປຸ້ນກໍປຸ້ນແມ່ນບໍ່? ໄອ້ລັກຂະໂມຍກໍເອີ້ນວ່າປຸ້ນອັນໜຶ່ງເດ້. ຢາກໄດ້ເດ້ ຢາກໄດ້ເດ້ ກໍໄປປຸ້ນ. ເລີ່ມຈະເອົາຂອງປອມໄປແລກກັບຂອງແທ້ມັນ ແມ່ນບໍ່? ເບິ່ງແມ້ ອັນຄູ່ມື້ນີ້ ເຂົ້າສານປອມກໍຍັງມີ ແມ່ນບໍ່? ໄຂ່ປອມກໍມີ ໜັກໆເຂົ້າ ມີຮອດປາແດກປອມ. ບາດນີ້ ໂອ້ຍ ມັນຊິກິນຫຍັງເຮົາບາດນີ້? ບໍ່ແມ່ນແຕ່ປາແດກປອມເດີ ແມ່ອອກແປະເດີ ໜ້າຜາກກໍປອມບາດນີ້ ແກ້ມກໍປອມ ຄາງກໍປອມ. ໂອ້ຍ ມັນລະປອມໄປໝົດເລີຍເດ້ດຽວນີ້ເນາະ. ແມ່ອອກຄຳແພງ ປອມຈັກຢ່າງແລ້ວພວກເຮົາ? ຕາກໍຕາປອມ ຄອນແທັກເລນກໍມາແລ້ວບາດນີ້ ມັນປອມໝົດແລ້ວເດ້ນີ້. ປາກກໍປາກປອມ ຮິມສົບປອມແຫຼະ. ທີ່ແທ້ມັນກໍແຫຼ້ໆໜຶ່ງດອກ ໄປ ໂອ້ຍ ໄປສັກເອົາວ່າຊັ້ນ ແດງອຶຫຶ່ງມາ ປອມໝົດແລ້ວເນາະ. ໄປຕິດຄຸກຕິດຕະລາງເງິນກໍບໍ່ໄດ້ ບາງຄົນໄຫ້ຢູ່ ບາງຄົນທຸ່ມເທໃສ່ໄອ້ຫວຍ ສຸດທ້າຍແລ້ວໝູ່ເອົາໄປຈ່ອຍ. ໂອ້ຍ ມັນຈະແມ່ນເປັນຕາທຸກຕາເດືອດຮ້ອນໃຈຫຼາຍກວ່າຊຸມື້ນີ້ເນາະ. ມັນບໍ່ໄດ້ມາໃນຮູບຮອຍຂອງຄົນອື່ນເດ້ ມາໃນຮູບຮອຍຂອງຄົນເລີຍ. ສຸດທ້າຍແລ້ວຢາກຢືມເງິນເຮົາ ຫວານ ໂອ້ ເພິ່ນນີ້ໃຈໃຫຍ່ໃຈເຖິງເດ້ ເພິ່ນນີ້ນະ ເພິ່ນບໍ່ຂີ້ຖີ່ເດ້ ວ່າອັນໃດເຮັດອັນນັ້ນ ເປັນຄົນມີສັດຈະ. ເປັນບໍ່ແບບນີ້ ຄົນທາງປາກເຊນີ້ເປັນບໍ່? ໂອ້ຍ ຜູ້ກົ້ມໜ້ານີ້ກໍເປັນບໍ່ນີ້? ນັ້ນນີ້ແຫຼະ ນີ້ໜຶ່ງ ເຂົາຫັ້ນນະ ເວລາເຂົາມີຄວາມໂລບຂຶ້ນ ເຂົາກໍເຮັດໄດ້. ເຮົາຄືກັນເນາະ ເຮົາມີຄວາມໂລບ ເຮົາກໍເຮັດໄດ້ ແລະ ຄວາມໂລບນັ້ນມີຄວາມຫຼອກລວງແບບນີ້ແລ້ວບໍ່ພໍ ມັນມີຄວາມເຫືອດແຫ້ງໃຈ ທຸກໃຈເປັນຜົນພ້ອມ. ພະພຸດທະເຈົ້າກໍເລີຍບອກວ່າ ກາມະໂຕສາຍະຕິໂສໂກ ກາມະໂຕສາຍະຕິພະຍັງ ກາມະໂຕວິປະມຸດຕັດສະ ນັດຖິໂສໂກກຸໂຕພະຍັງ. ຄວາມໂສກ ຄວາມມີໄພທັງຫຼາຍ ຄືຄວາມທຸກນັ້ນເປັນໄພ ເກີດມາຈາກກາມນີ້ແຫຼະ. ກາມກໍຄືຄວາມໂລບນີ້ແຫຼະ ຄວາມຢາກໄດ້ ຄວາມຕ້ອງການນີ້ແຫຼະ. ທຸກບໍ່? ທຸກ. ຢາກແລ້ວກໍທຸກພໍແຮງແລ້ວ ສະແຫວງຫາກໍທຸກອີກເນາະ. ເບິ່ງແມ່ບາງຄົນສະແຫວງຫາຊັບ. ອາດຕະມາເຄີຍເລົ່າເລື່ອງລາວພໍ່ຜູ້ໜຶ່ງໃຫ້ຍາດໂຍມຟັງ. ເພິ່ນແຕ່ງງານ ແຕ່ງງານແລ້ວມີລູກນ້ອຍຫາກໍເກີດໃໝ່ໆ ເດັກນ້ອຍ ລູກນ້ອຍເກີດບໍ່ດົນ ພໍ່ນີ້ກໍ ຫ້ວຍ ຕົວເອງເປັນຜູ້ຊາຍເນາະ ມີເຫື່ອມີແຮງ ມັນກໍຕ້ອງໄປຫາເງິນແມ່ນບໍ່? ຕັດສິນໃຈໄປຫາເງິນ ຄິດວ່າໄປຫາເງິນຈັກເດືອນຈັກປີ ແລ້ວກໍຈະມາຫາລູກ. ໄປຖືກນາຍຈ້າງບໍ່ດີບາດນີ້ ຈ້າງໃຫ້ລົງທະເລ ລົງທະເລໄປຫາປາ. ພໍລົງທະເລໄປແລ້ວນີ້ ບໍ່ແມ່ນຈັ່ງຊັ້ນເດ້ ເຂົາບໍ່ໃຫ້ເຂົາຟັງເລີຍ ຄິດຊິໜີເຂົາຊິຂ້າຖິ້ມ. ເງິນກໍບໍ່ໄດ້ ໄປເປັນຄົນໃຊ້ເຂົາຢູ່ 30 ປີ. ເບິ່ງດູຫັ້ນນະ ເ ເຮັດຈົນເຂົາຕາຍໃຈພຸ້ນ ໃຊ້ເວລາ 30 ປີຈັ່ງໜີມາໄດ້. ມາແລ້ວລາວກໍໄປຟ້ອງຕຳຫຼວດ. 30 ປີ ລູກຈົນໃຫຍ່ເປັນສາວ ແຕ່ງການແຕ່ງງານ ຈົນມີລູກໃໝ່ລະ ລູກນັ້ນ ແລ້ວຕົວເອງລະວ່າໄປຫາເງິນມາໃຫ້ຄອບໃຫ້ຄົວເຂົາ ຈົນວ່າຕົວເອງຕາຍໄປພຸ້ນລະ. ມັນແຈກເຂົ້າຫາບໍ່ຮູ້ຈັກກີ່ປີລະ. ມຶງຈະທຸກສ່ຳໃດຫັ້ນນະ? ມັນເກີດມາຈາກຫຍັງ? ຕັນຫາຄວາມໂລບ ຢາກໄດ້ຊັບ ກໍໄປກໍເຮັດ ຜົນມັນກໍເປັນແບບນັ້ນ ແມ່ນບໍ່? ເນຍ ມັນທຸກໃຈ ມັນເຫືອດແຫ້ງໃຈ ຢາກໄດ້ແລ້ວບໍ່ໄດ້ດັ່ງຫວັງ ເປັນໃດລະ? ຢາກໄດ້ດອກເບ້ຍຮ້ອຍລະ 50 ເປັນໃດລະ? ແມ່ຈ້ອຍ ໂອ້ໂຫ ເຂົາເລ່ນງານເຮົາ ຕາຍເລີຍ. ໂອ້ ມີອອກຜູ້ໜຶ່ງໄຫ້ ໄຫ້ມາ ກໍເລີຍບອກ ຄັນບໍ່ເຫັນອາຈານຈະເປັນຕາຍແທ້ຂະນ້ອຍນະ ວ່າຊັ້ນ. ໃຄແຕ່ມາພໍ້ຄູບາອາຈານ ໄດ້ຟັງທຳ. ໂອ້ຍ ຄັນຂ້ານ້ອຍໄດ້ຟັງທຳກ່ອນ ຂ້ານ້ອຍກໍຊິບໍ່ເສຍຫຼາຍຕື້ປານນີ້ນະ ອາຈານເອີຍ ວ່າຊັ້ນ. ກໍແນວນີ້ແຫຼະ ເຈົ້າເຄີຍລັກຂະໂມຍຂອງຄົນອື່ນມາ ເຈົ້າຕ້ອງຍອມຮັບ. ເຈົ້າອາດຈະໄປລັກໄນອີຂາມເຂົາຕອນຍັງນ້ອຍ ແຕ່ມັນຫຼິ້ນງານເຈົ້າຫຼາຍຕື້. ບາງຄົນກໍໄປລັກ ພໍ່ພອງອາດຈະໄປລັກປາໃສ່ມອງເຂົາເນາະ ລັກປາເຂັງຖືກມອງເຂົາ ກໍບໍ່ໄດ້ຄິດຫຍັງ ລັກໄປກິນແລ້ວກໍແລ້ວຄາບໜຶ່ງຫັ້ນແຫຼະ. ແຕ່ເວລາມັນຫຼິ້ນງານຫຼາຍຕື້ເລີຍ ໂອ້ ລະທຸກ ຜົນຂອງມັນເປັນແບບນີ້ແຫຼະ. ກໍຕ້ອງທຳໃຈໄດ້ ຕ້ອງຍອມຮັບຄວາມຈິງ. ເຮົາດັນເຄີຍເຮັດມາໝົດເລີຍເດ້. ບາງເທື່ອກໍລັກຂອງໜ້ອຍແດ່ ລັກຂອງຫຼາຍແດ່ ລັກຂອງຄົນທຸສີນແດ່ ລັກຂອງຄົນມີສີນແດ່. ລັກສິ່ງທີ່ຈຳເປັນສຳລັບເຂົາແດ່ ລັກສິ່ງທີ່ບໍ່ຈຳເປັນແດ່. ເຮົາບໍ່ຮູ້ ແຕ່ເຮົາເຮັດມາໝົດແລ້ວ. ເວລາມັນສົ່ງຜົນ ມັນກໍຕ້ອງເສຍ. ຄັນໄດ້ຟັງທຳກໍໄຄ. ລາວກໍເລີຍວ່າ ໂອ້ ອາຈານ ຄັນຂ້ານ້ອຍບໍ່ພໍ້ອາຈານ ຕາຍແທ້ໆ ຂ້າຕົວຕາຍແລ້ວກໍບໍ່ຈັກປານນີ້ນະ. ດີໄດ້ມາພໍ້ຄູບາອາຈານ ໄດ້ຟັງທຳ. ຄັນໄດ້ພໍ້ກ່ອນກໍໄຄ ກໍຊິພໍມີເງິນເຮັດບຸນພຸ້ນ. ໂອ້ຍ ມັນຊິເສຍ ມັນບໍ່ຈຳເປັນຕ້ອງເສຍເຮັດໂກງ ໄຟໄໝ້ກໍໄດ້. ເວລາບາບມັນສົ່ງຜົນແມ່ນບໍ່? ບາງຄົນຍັງບໍ່ຕ້ອງໂກງ ບໍ່ຕ້ອງຖືກຜູ້ໃດໂກງ ກໍໄຟໄໝ້ຖິ້ມລະລາຍ ບາງຄົນແມ່ນບໍ່? ບາງຄົນກໍນ້ຳຖ້ວມຖິ້ມຊື່ໆ ເຮືອນແຕກ ແມ່ນບໍ່? ຄືສ່ວນໜຶ່ງກໍພິນາດໄປ. ພາຍຸເຂົ້າ ເຫັນບໍ່ນະ? ໝາກເຫັບຕົກອັນຢູ່ວຽງຈັນນະ ໄປຈັກຫຼາຍພັນຫຼັງຄາເຮືອນ 3-4 ພັນຫຼັງຄາເຮືອນ. ຍ້ອນຫຍັງອັນນັ້ນນະ? ກໍຕ້ອງຍອມຮັບຄວາມຈິງ. ກໍຖືກຢູ່ດອກວ່າມັນເປັນໄພພິບັດ ແຕ່ເຮືອນຫຼັງອື່ນກໍມີເດ້ ຢູ່ວຽງຈັນ ກໍຄືບໍ່ໄປຫາເຮືອນຫຼັງອື່ນ? ກໍພວກຕົວເອງນີ້ເຄີຍຮ່ວມຫົວກັນໄປສໍ້ໂກງຄົນອື່ນມາ. ອາດຈະເປັນພັກເປັນພວກດຽວກັນ ຫຼືເປັນໂຈນ 500 ຄືເຂົາເວົ້າ ໂຈນເປັນພັນ ຄືສະໄໝພຸດທະການ ໄປປຸ້ນເຂົາ. ເວລາມັນສົ່ງຜົນ ມັນກໍຈັດສັນໃຫ້ເຈົ້າໄປຢູ່ໃກ້ໆກັນນັ້ນແຫຼະ ຄ່ອຍເຮັດບາດນີ້. ລາຄາເປັນໜ້າກອງ ບາງຄົນໄຫ້ ບໍ່ມີຮອດສັງກະສີໃສ່ເຮືອນ ກໍເປັນຕາອີ່ຕົນເຂົາເຈົ້າຢູ່ເດ້. ຄັນເຮົາເບິ່ງໃຫ້ເປັນທຳມະ ກຳນັ້ນແຫຼະມັນຈັດສັນ. ເຮົາກໍຄືກັນ ເຂົາກໍຄືກັນ ຕຽມໃຈຮັບເດີ. ນີ້ແຫຼະມັນເກີດຈາກຄວາມໂລບຂອງເຮົາ ມັນຈະເປັນແບບນີ້. ຄວາມສະເໜ່ຫາເດ້ບາດນີ້ ເພິ່ນບໍ່ມັກຄວາມໂລບຍ້ອນອັນນີ້ເດ້ ເພິ່ນວ່າເນາະ. ໃນຄວາມສະເໜ່ຫາເດ້ ຄວາມສະເໜ່ຫານີ້ເປັນຈັ່ງໃດ? ໂທດທັງຫຼາຍນີ້ແຫຼະ ເພິ່ນວ່າ ກິເລດທັງຫຼາຍນີ້ ເກີດຂຶ້ນແກ່ບຸກຄົນຖືກຄວາມສະເໜ່ຫານີ້ແຫຼະ ມັນຄອບງຳ ເປັນເຫດໃຫ້ຕ້ອງເຮັດຄວາມຊົ່ວນານາປະການ. ນີ້ແຫຼະ ໂທດຂອງສະເໜ່ຫາເປັນແບບນີ້. ຂ້ອຍຈັ່ງບໍ່ມັກຄວາມສະເໜ່ຫາ. ພະພຸດທະເຈົ້າກ່ອນຈະອອກບວດໄດ້ ແມ່ອອກເອີຍ ສະເໜ່ຫາໃນລູກ ລູກຊາຍຫາກໍເກີດ ແມ່ນບໍ່? ສະເໜ່ຫາໃນເມຍ ສະເໜ່ຫາໃນຊັບສົມບັດ. ບຸກຄົນຈະບັນລຸສັບພັນຍູຕະຍານໄດ້ກໍຍັງຍາກ. ນີ້ຄວາມສະເໜ່ຫາ. ບາງຄົນສະເໜ່ຫາແລ້ວບໍ່ພໍເດ້ເນາະ ແມ່ນຕາ ສະເໜ່ຫາແລ້ວບໍ່ພໍ ຕ້ອງຂ້າຄົນອື່ນໄປອີກ ຂ້າໄດ້ເດ້. ໃນຕັນຫາສູດ ອັງຄຸດຕະລະນິກາຍ ນະວະກະນິບາດນີ້ບໍ່ ທຳເກົ້າປະການອັນມີຕັນຫາ ອັນມີຕັນຫາເປັນເຫດ ອັນເປັນຜົນຂອງຕັນຫາແລ້ວ ມີຕັນຫາກະເຮັດຫຍັງລະ? ສະແຫວງຫາ ສະແຫວງຫາກໍໄດ້ມາ ໄດ້ມາກໍເລີ່ມພິຈາລະນາ ເລີ່ມສັນທະເກີດຂຶ້ນ ເຫັນບໍ່? ມີການພິຈາລະນາໝົກໝຸ້ນ ພໍໝົກໝຸ້ນຢູ່ກໍເລີ່ມຫວງແຫນ ຂີ້ຖີ່ກໍປາກົດ ແມ່ນບໍ່? ຂີ້ຖີ່ປາກົດແລ້ວກໍຕ້ອງມີການຄຸ້ມຄອງປ້ອງກັນດູແລ ພໍຄຸ້ມຄອງປ້ອງກັນດູແລກໍຕ້ອງມີການດ່າວ່າ ການຕົວະການໂກງ ຕ້ອງມີຄຳດ່າຖາງທາງ ຕ້ອງມີການຖືສາດຕາອາວຸດເຂັ່ນຂ້າກັນ ຄຳດ່າວ່າມຶງໆ ກູໆ ຮ່າໆ ໂຮມໆ ກໍປາກົດ. ເອົາທຸກ ໝົດ ມັນເກີດມາຈາກຄວາມສະເໜ່ຫານີ້. ເມື່ອເຮົາຍຶດມາຂອງເຮົາ ໄອ້ຄວາມສະເໜ່ຫານີ້ ລູກເຮົາ ເມຍເຮົາ ຜົວເຮົາ ຊັບສົມບັດພັດສະຖານຂອງໜ້າທີ່ຕຳແໜ່ງເຮົາ ທຸກແລ້ວບັດນີ້ ຢ້ານແຕ່ເສຍຫາຍ ຢ້ານແຕ່ຄົນມາແຍ່ງມາຊິງເອົາໄປລະ ທຸກຕາມບັດ. ແມ່ນບໍ່ ພໍ່ແມ່ອອກວ່າ ນີ້ແຫຼະໂທດຂອງມັນ. ໂອ້ ຄືວ່າບໍ່ຄັນໄປຮອດໃສປານນີ້ ໄອ້ສີ່ໂຕນີ້ນະ. ຈັກໂຕນີ້ ຈື່ໄດ້ບໍ່ນີ້? ເປັນຫຍັງ? ມີຫຍັງແດ່? ເພິ່ນຂໍພອນຫຍັງແດ່? ຂໍຢ່າໃຫ້ມີຄວາມໂກດ, ຂໍຢ່າໃຫ້ມີໂທສະ, ຂໍຢ່າໃຫ້ມີຄວາມໂລບ ແລະ ຂໍຢ່າໃຫ້ມີສະເໜ່ຫາ. ຄວາມສະເໜ່ຫານີ້ແຫຼະ ມັນເຮັດໃຫ້ຄົນສ້າງບາລະມີຍາກ. ສ້າງບາລະມີຍາກ ຍາກສະເໜ່ຫາ. ແຕ່ປາກົດວ່າໄອ້ຄວາມສະເໜ່ຫາ ມັນບໍ່ໄດ້ມີແຄ່ຍາດໂຍມ ພະກໍມີ. ໄປເບິ່ງແມ່ບາງບ່ອນ ອີ່ຫຍັງກໍລາກເຂົ້າໄປສູ່ພີ່ນ້ອງປ້ອງປາຍຕົວເອງ ພະກໍໄດ້ເນາະ ລາກໄປສູ່ພັກພວກເພື່ອນຝູງຕົວເອງເບິດ. ບໍ່ແມ່ນແຕ່ໂຍມໃດ໋ ພະນີ້ກໍບໍ່ຍ່ອຍເດ້ນີ້ເດ້ ບໍ່ແມ່ນຮອດຕົວເອງພຸ້ນບໍ່ນີ້ນະ ຕົວເອງກໍເປັນພະເນາະ. ທ້າວສັກກະເທວະລາດໄດ້ຍິນຄຳຂໍພອນ ອ້າວ ລືສີຄົນນີ້ ຂໍພອນລະບໍ່ໄດ້ຂໍໃຫ້ຕົວເອງມີອີ່ຫຍັງເລີຍຕົວະນີ້ ຂໍໃຫ້ແຕ່ບໍ່ມີຕົວະນີ້ນະ. ໃຫ້ໄດ້ບໍ່ລະແມ່ຈ້ອຍວ່າ? ບໍ່ໄດ້ດອກ ໃຜຊິໃຫ້ຜູ້ອື່ນເຊົາໂກດເຊົາໂລບໄດ້? ບໍ່ມີທາງ. ແລະ ພະໂພທິສັດບໍ່ຮູ້ບໍ່ວ່າທ້າວສັກກະເທວະລາດໃຫ້ບໍ່ໄດ້? ຮູ້. ແຕ່ວ່າເຂົາໃຫ້ພອນມາປານນັ້ນ ເຂົາບອກວ່າ ຂ້ອຍບໍ່ເອົາດອກນີ້ ມັນກໍເສຍມາລະຍາດລະບໍ? ເຮົາຂໍໄວ້ນີ້ເອົາ ຄັນພໍ່ວົງ ຂໍພໍ່ພົມບໍ່ຢາກໃຫ້ພະສິກ ເວລາເພິ່ນໃຫ້ພອນມາ ສາທຸເດີ ຂໍໃຫ້ຂ້ານ້ອຍໄດ້ເຫັນຄູບາອາຈານໃນຜ້າເຫຼືອງນີ້ຕະຫຼອດຊີວິດຂ້ານ້ອຍເດີ. ເອົາແບບນີ້ເດີ ແບບນີ້ເດີ ຂໍແບບນີ້ເດີ ໄປອອກຮັບພອນເດີ ຢ່າຟ້າວ ຢ່າຟ້າວອາຈານ ຊິໃຫ້ພອນໄດ້ ແຕ່ຂ້ານ້ອຍຂໍພອນແບບຄັກໆໄດ້ບໍ່? ຂໍໃຫ້ຂ້ານ້ອຍໄດ້ເຫັນຄູບາອາຈານໃນຜ້າເຫຼືອງດົນໆຕະຫຼອດຊີວິດເດີ ວ່າຊັ້ນ. ເພິ່ນກໍຈະຮູ້ຕົວ ໂອ້ ຂ້ອຍບໍ່ສິກຕົວະນີ້ບໍ່. ສ່ວນຫຼາຍເຮົາບໍ່ຂໍແບບນີ້ເນາະ ແຕ່ພະໂພທິສັດເຮັດເປັນແບບຢ່າງເລີຍ. ທ້າວສັກກະເທວະລາດກໍເລີຍບອກວ່າ ທ່ານຜູ້ຈະເລີນ ຄຳເວົ້າຂອງທ່ານນີ້ ເປັນຄຳສຸພາສິດດີຫຼາຍ ຂ້ານ້ອຍ ຂ້ານ້ອຍໃຫ້ພອນທ່ານ. ເອົາ ຂໍມາອີກ ຂໍຕາມໃຈເລີຍ ຍັງໃຫ້ຂໍອີກຢູ່ເດ້ ໃຫ້ຂໍພອນຕາມໃຈ. ພະໂພທິສັດກໍເລີຍຂໍອີກຂໍ້ໜຶ່ງ ຂ້າແຕ່ທ້າວສັກກະ ຜູ້ເປັນຈອມຂອງເທບທັງຫຼາຍ ຜູ້ເປັນໃຫຍ່ກວ່າເທບທັງຫຼາຍ ຫາກວ່າທ່ານຢາກຈະໃຫ້ພອນແກ່ຂ້າພະເຈົ້າ ຂ້າຢາກໃຫ້ພອນແທ້ນະ ຂໍໃຫ້ຂ້າພະເຈົ້ານີ້ແຫຼະ ຢ່າມີໂລກໄພໄຂ້ເຈັບ ຂໍໃຫ້ໂລກໄພໄຂ້ເຈັບນີ້ນະ ອັນເປັນເຫດໃຫ້ຂ້ອຍປະພຶດຕະບະ ປາລົບຄວາມພຽນບໍ່ໄດ້ ຈົ່ງຢ່າໄດ້ມີ ຢ່າໄດ້ເກີດແກ່ຂ້ອຍຜູ້ຢູ່ໃນສະຖານທີ່ນີ້ເລີຍ. ຄັນຊິໃຫ້ພອນ ໃຫ້ຂໍ້ນີ້ຊະ ຂໍໃຫ້ເຮັດໃຫ້ຂ້ອຍຢ່າມີໂລກໄພໄຂ້ເຈັບ ຢ່າບຽດບຽນການປະພຶດຕະບະຂອງຂ້ອຍ ບຳເພັນພຽນຂອງຂ້ອຍ. ຄົນລາວກໍມັກຂໍແທ້ໆ ແຫຼະ ຂໍນີ້ແຫຼະ ຂໍໃຫ້ຢູ່ດີມີແຮງ ຢ່າມີໂລກໄພໄຂ້ເຈັບ. ກິນເອົາ ກິນເອົາສານເຄມີຫັ້ນນະ ຈັກເຫຼົ້າ ຈັກເບຍ ຈັກການໂຊມເນາະ ບໍ່ແມ່ນການໂຊມ ຟອກໂມນເນາະ. ໂອ້ຍ ເວົ້າໄປລະການໂຊມນີ້ຄົນກິນຢູ່ເດີ ຟອກໂມນ ຈັກອີ່ຫຍັງກິນດີບໍ່ດີນີ້ ຮູ້ຢູ່ດອກວ່າ ປາໝຶກກ່ອນຈະມາຮອດປະເທດລາວນີ້ ຟອກໂມນມາຈາກເທົ່າໃດນະ ຂອງສົດພຸ້ນແຫຼະ ຢູ່ຕະຫຼາດເພິ່ນກໍໄດ້ ສົດເພິ່ນວ່າ ສົດແນວໃດ? ກ່ອນຈະມາຮອດລາວນີ້ 30 ມື້ລະ ແມ່ນບໍ່? ປານນັ້ນຍັງບອກກຸ້ງສົດ ປາໝຶກສົດ ມາເອົາເດີ ແຊບໆ ຫຼອກລວງກັນ. ບໍ່ແມ່ນອັນເຮັດຄືກັນບໍ່ຫັ້ນນະ ພີ່ນ້ອງຊຽນ? ບໍ່ມີຕິ ໂຄສະນາເກີນຈິງແບບນີ້ ຢາກຂາຍເຄື່ອງໂຄສະນາເກີນຈິງ. ແຕ່ເພິ່ນຂໍວ່າຂໍໃຫ້ບໍ່ມີໂລກ ແຕ່ເພິ່ນກໍຮູ້ນັ້ນແຫຼະວ່າໃຫ້ບໍ່ໄດ້ດອກ ເພາະໂລກມັນຈະມີບໍ່ມີ ມັນຢູ່ທີ່ຂ້ອຍ. ໂລກມັນເກີດຈາກຖານະຈັກຢ່າງ ແມ່ນຈ້ະ? ໂລກເກີດຂຶ້ນຈາກສະມຸດຖານສີ່ ໂລກເກີດຈາກກຳ ໂລກເກີດຈາກຈິດ ໂລກເກີດຈາກອຸຕຸ ແລະ ໂລກເກີດຈາກອາຫານ. ບາງບ່ອນບອກໄວ້ແປດ ອາດຕະມາຈະບໍ່ເວົ້ານະ ເອົາສະຫຼຸບລົງກໍຄືສີ່ຢ່າງນີ້ຄືເກົ່າ. ໂລກບາງຢ່າງເກີດຈາກກຳ ຮັກສາແນວໃດກໍບໍ່ຫາຍ ປ້ອງກັນດີປານໃດກໍເປັນ. ໃນໂລກເກີດຈາກກຳນີ້ນະ ກຳຊົ່ວເຈົ້າເຮັດມາແລ້ວ ຈະຕ້ອງໄດ້ຮັບວິບາກຜົນຢູ່. ເຫັນບໍ່ ພະສະໄໝກ່ອນເນາະ ປ່ວຍ ປ່ວຍແລ້ວເນື້ອຕົວລະແຕກລະເນົ່າອອກໄປເບິດ ພະພຸດທະເຈົ້າໄດ້ໄປອະນຸເຄາະ ເກີດຈາກກຳເລີຍ ຮັກສາບໍ່ໄດ້. ໂລກທີ່ເກີດຈາກຈິດ ບໍ່ແມ່ນໂລກຈິດເດ້. ໂລກທີ່ເກີດຈາກຈິດໝາຍເຖິງຄິດບໍ່ດີ ໃຈມັນບໍ່ດີ. ບາງຄົນນີ້ ໂອ້ຍ ຟຸ້ງຊ່ານ ລຳຄານ ຄຽດກັບວຽກກັບງານ ກັບນີ້ກັບນັ້ນ ກັບລູກກັບເຕົ້າ ກັບສາມີພັນລະຍາ ຈ່ອຍຜອມໂຊ ບາງຄົນກໍເປັນມະເຮັງກໍມີ ເຫັນບໍ່? ອັນນີ້ໂລກທີ່ເກີດຈາກຈິດນະ. ໂລກທີ່ເກີດຈາກອຸຕຸ ອຸຕຸກໍຄືສະພາບດິນຟ້າອາກາດ ຊື້ນເກີນໄປກໍເປັນ ເຫັນບໍ່? ຮ້ອນເກີນໄປກໍເປັນ ໜາວເກີນໄປກໍເປັນ ແຫ້ງແລ້ງເກີນໄປກໍເປັນ ຂີ້ຝຸ່ນຫຼາຍກໍເປັນ ແມ່ນບໍ່? ແຕ່ຊຸມື້ນີ້ເຂົາເອີ້ນຫຍັງກໍ ຝຸ່ນຫຍັງກໍ PM ອີ່ຫຍັງ 2.5 ຫວາ? ມາແລ້ວ ຢ່າໄປຊື້ 25 ນີ້ບໍ່ຖືກເດ້. ໂອ້ຍ ເພິ່ນວ່າ 2.5 ງວດນີ້ຕ້ອງແມ່ນແຫຼະ ບໍ່ແມ່ນເດີ. ອັນນີ້ເວົ້າວ່າຝຸ່ນຊື່ໆເນາະ ວ່າມັນເປັນເຫດໃຫ້ເກີດໂລກແມ່ນບໍ່? ມັນເກີດຈາກອຸຕຸເດ້ນີ້ ບາງເທື່ອເກີດຈາກອາຫານ. ໂອ້ຍ ອັນນີ້ຫຼາຍກວ່າໝູ່ເລີຍ. ອາຫານນີ້ກໍສຳຄັນ. ເຮົາກິນແຕ່ສານເຄມີເຂົ້າໄປນະ ມັນຊຸມື້ນີ້ ໝາກໄມ້ ໝາກຕອກ ແຕງໂມ ອີ່ຫຍັງຕ່າງໆນີ້ນະ ເຮົາໃຊ້ເບິດ. ເຮົາຢາກໃຫ້ເບິ່ງເໝືອນສົດແມ່ນບໍ່? ນອກຈາກເຮົາປູກກິນເອງ ປູກກິນເອງກໍພໍແຮງ ຝົນອັນນັ້ນເຂົາເຈົ້າ ຝົນສານເຄມີລົງມາເນາະ ມັນບໍ່ງ່າຍອີກເລີຍ. ນີ້ ໂລກເກີດຈາກສີ່ຖານະ. ທ້າວສັກກະກໍໃຫ້ບໍ່ໄດ້ ເພິ່ນກໍຮູ້ວ່າທ້າວສັກກະໃຫ້ບໍ່ໄດ້. ທ້າວສັກກະກໍເລີຍບອກວ່າ ຂ້າແດ່ທ່ານຜູ້ຈະເລີນ ຄຳເວົ້າຂອງທ່ານນີ້ເປັນສຸພາສິດ ເວົ້າໄດ້ດີຫຼາຍຂະໜາດ. ຂ້ານ້ອຍໃຫ້ພອນຂໍ້ນັ້ນ ເອົາ ຈົ່ງຂໍມາອີກຕາມໃຈປາດຖະໜາ. ຈັກຂໍ້ແລ້ວນີ້ ຂໍ້ນີ້ນະ? ຢ່າໂກດ ຢ່າມີໂທສະ ຢ່າໂລບ ຢ່າມີສະເໜ່ຫາ ຢ່າໃຫ້ມີໂລກໄພຈົນເຮັດໃຫ້ບຳເພັນພຽນບໍ່ໄດ້. ຂໍ້ສຸດທ້າຍເພິ່ນຂໍ ອາດຕະມາມັກຄຳຂໍຂອງເພິ່ນຫຼາຍ. ອັນອື່ນກໍຍັງບໍ່ມັກພໍເທົ່າໃດເດ້. ອັນອື່ນກໍຍັງບໍ່ມັກ. ອັນວ່າຢ່າໃຫ້ມີກິເລດກໍຍັງມັກໄດ້ເດ້. ແຕ່ວ່າກໍຍັງບໍ່ທໍ່ໂຕສຸດທ້າຍ. ເພິ່ນຂໍແນວໃດຮູ້ບໍ່? ຂ້າແຕ່ທ່ານທ້າວສັກກະ ຜູ້ເປັນໃຫຍ່ກວ່າ ພູດກວ່າເທວະດາທັງຫຼາຍ ຫາກວ່າທ່ານຈະໃຫ້ພອນແກ່ອາດຕະມາ ຂໍໃຫ້ອາດຕະມານີ້ນະ ຢ່າກະທົບກະທົ່ງຄົນອື່ນດ້ວຍກາຍ ຫຼື ດ້ວຍໃຈເລີຍ. ຄັນຢາກໃຫ້ພອນຂ້ອຍ ໃຫ້ຂໍ້ນີ້ເດີ. ຂ້ອຍບໍ່ຢາກໃຫ້ໃຈຂ້ອຍນີ້ນະ ໄປກະທົບກະທົ່ງຄົນອື່ນ. ບໍ່ຢາກໃຫ້ວາຈາຂ້ອຍນີ້ ກາຍຂ້ອຍນີ້ໄປກະທົບກະທົ່ງຄົນອື່ນ. ເພິ່ນເວົ້າແຕ່ໃຈກັບກາຍກໍຈິງ ແຕ່ລວມວາຈາເຂົ້າຫັ້ນແລ້ວ ເພາະເວລາເພິ່ນເວົ້າເປັນຄາຖານີ້ນະ ເພິ່ນຈະບໍ່ເວົ້າໝົດ ແຕ່ອົມຄວາມໄວ້ຫັ້ນ. ຢ່າໃຫ້ໃຈຂອງຂ້ອຍນີ້ໄປຄິດບໍ່ດີກັບຄົນອື່ນ. ຢ່າໃຫ້ໃຈຂ້ອຍໄປໂລບຢາກໄດ້ຂອງຄົນອື່ນ ໄປໂກດໄປເຄືອງ ໄປພະຍາບາດມາດຮ້າຍ ໄປອິດສາລິດສະຍາ ໄປຖືເນື້ອຖືໂຕກັບຄົນອື່ນເລີຍ. ຢ່າໃຫ້ເປັນແບບນັ້ນເດີ. ມັນໜັກກວ່າໂລບໂກດ ອັນໂລບໂກດນັ້ນເດ້. ອັນນີ້ທຸກຢ່າງເລີຍ. ແລະກະຢ່າໃຫ້ກາຍຂອງຂ້ອຍ ວາຈາຂອງຂ້ອຍໄປຮອດໃສ. ໄອ້ຄິດບໍ່ດີກັບໝູ່ມັນກໍພໍແຮງແລ້ວແມ່ນບໍ່? ເວົ້າໃສ່ໜ້າຕິ. ບາງເທື່ອຄິດບໍ່ດີ ບໍ່ເວົ້າບໍ່ດີກໍມີ ບໍ່ເຮັດບໍ່ດີກໍມີເນາະ. ແຕ່ວ່າບາງຄົນນີ້ຄິດບໍ່ດີ ມັນເວົ້າບໍ່ດີຕໍ່ຄົນອື່ນພ້ອມ ຕົວະ ຫຼອກລວງເນາະ ສໍ່ສຽດ ດ່າວ່າ ເພີ້ເຈີ້ ນີ້ໄປກະທົບຄົນອື່ນດ້ວຍວາຈາ. ບາງຄົນທຸບຕີ ຂ້າແກລ້ງ ປະພຶດຜິດໃນກາມ ໃນບຸດພັນລະຍາເຂົາ ແມ່ນບໍ່? ຂໍຢ່າໃຫ້ທະວານທັງສາມຂອງຂ້ອຍໄປກະທົບກະທົ່ງຄົນອື່ນເລີຍ. ຄັນກິເລດເກີດຂຶ້ນແຕ່ຂ້ອຍກໍຍັງຖືວ່າໄຄແລ້ວເດ້ ແຕ່ກິເລດເກີດຂຶ້ນກັບຂ້ອຍແລ້ວໄປກະທົບກະທົ່ງ ຢ້ານໄປກະທົບກະທົ່ງຜູ້ມີຄຸນພຸ້ນອີກ. ອ້າວ ເພິ່ນເປັນພະໂພທິສັດ ບົ່ມໂພທິຍານ ເພື່ອຢາກບັນລຸໂພທິຍານໃນອະນາຄົດ. ຕາຍເດ້ນີ້ ໄປເວົ້າບໍ່ດີ ຄິດບໍ່ດີ ເຮັດບໍ່ດີກັບເພິ່ນ ແມ່ນບໍ່? ເພິ່ນມີຄຸນສູງສົ່ງ. ພະໂພທິສັດນີ້ມີຄຸນຫຼາຍເດ້ແມ່ອອກ. ຂະໜາດພະພຸດທະເຈົ້ານີ້ຍັງບູຊາພະໂພທິສັດຂະໜາດນັ້ນເລີຍ. ເຫັນບໍ່ ສຸເມດດາບົນ ອະດີດຕະພຸດທະເຈົ້າຂອງເຮົານີ້ ສະໄໝພະພຸດທະເຈົ້າພະນາມວ່າທີພັງກອນ. ພະພຸດທະເຈົ້າພະນາມວ່າທີພັງກອນເລັງພະຍານໄປ ຮູ້ວ່າເພິ່ນຈະບັນລຸໂພທິຍານໃນອະນາຄົດ ຈຶ່ງໃຊ້ດອກບົວແປດກຳມືມາບູຊາ. ພະສົງສາວົກ ພະອະລະຫັນທັງຫຼາຍໄດ້ບູຊາພະໂພທິສັດ ເພາະວ່າເພິ່ນຈະບຳເພັນຄວາມພຽນໃຫຍ່. ທຸກຄົນນີ້ເຄົາລົບເພິ່ນ ຂະໜາດຍັງເປັນປຸຖຸຊົນເດ້ ປຸຖຸຊົນທີ່ພະພຸດທະເຈົ້າ ທີ່ພະອະລະຫັນທັງຫຼາຍໃຫ້ຄວາມເຄົາລົບ ໃຫ້ຄວາມຢຳເກງ. ຄັນເຮົາໄປກະທົບກະທັ່ງເພິ່ນນີ້ ໂອ້ ຫຍຸ້ງເລີຍເດ້. ເຮົານັ້ນບໍ່ຮູ້ເນາະວ່າຜູ້ໃດເປັນຜູ້ໃດແມ່ນບໍ່? ຄັນເປັນພະພຸດທະເຈົ້າແທ້ກໍຍັງໄຄ ປານນັ້ນກໍຍັງມີການກະທົບກະ ໄປກະທົບກະທັ່ງພະ ຄິດບໍ່ດີກໍຍັງພໍແຮງແລ້ວ ຍັງເວົ້າບໍ່ດີ ເຮັດບໍ່ດີ ຄິດບໍ່ດີມັນບໍ່ຜິດສິນເນາະ. ຄັນໃຫ້ພອນຂ້ອຍແທ້ ຢາກໃຫ້ພອນຂ້ອຍແທ້ ໃຫ້ແບບນີ້ ຂ້ອຍບໍ່ຢາກຄິດບໍ່ດີກັບໃຜ ບໍ່ຢາກເວົ້າບໍ່ດີກັບໃຜ ບໍ່ຢາກເຮັດບໍ່ດີກັບໃຜ. ອາດຕະມາປາດຖະໜາຂະໜາດເລີຍຕົວນີ້ ແຕ່ກິເລດມັນບໍ່ຍອມ. ອາດຕະມານີ້ປາດຖະໜາບໍ່ຢາກໃຫ້ໃຈອາດຕະມານີ້ໄປກະທົບກະທັ່ງໃຜ ຢາກແຕ່ໃຫ້ນຳປະໂຫຍດ ຄິດແຕ່ສິ່ງທີ່ເປັນປະໂຫຍດຕໍ່ຄົນອື່ນ ບໍ່ຢາກໃຫ້ວາຈາ ບໍ່ຢາກໃຫ້ກາຍໄປກະທົບກະທັ່ງຄົນອື່ນ ແຕ່ມັນບໍ່ໄຫວ. ກິເລດນີ້ ໂອ້ ມັນລຶກລັບຊັບຊ້ອນເຫຼືອເກີນ. ບາງເທື່ອເວົ້າທຳມະ ຍັງໄປກະທົບຄົນອື່ນໄດ້ຢູ່ບາງເທື່ອ. ສົມມຸດວ່າ ຍາພໍ່ອຸທິງ່ວງນອນ ຢາກໃຫ້ລາວຕື່ນຫັ້ນນະ ຖີນະມິດຖະຄອບງຳນີ້ມັນເປັນຊັ້ນເນາະ ອຸທິດເນາະ ຫັ້ນນະ ໄປຫາເຂົາ ມີຢາກກະທົບເຂົາໜ້ອຍໜຶ່ງ ຢາກໃຫ້ເຂົາຕື່ນມາຟັງທຳຫັ້ນນະ. ບາງເທື່ອກໍລົມໂທລະສັບສຽງດັງໆ ອັນຕອນໝູ່ຟັງທຳນີ້ກໍໄດ້ ຜູ້ລາງຄົນດອກວ່າ ປິດແຕ່ແມ່ສຽງເນາະ ແມ່ຄຳໃສເນາະ ຈິງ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  ແຕ່ກໍຕ້ອງເວົ້າໃສ່ໜ້ອຍໜຶ່ງຫັ້ນນະ. ໂອ້ຍ ບໍ່ຄືຜູ້ລາງຄົນເດີ ຟັງທຳກໍບໍ່ຄ່ອຍເຄົາລົບຜູ້ໃດ. ໃນຄວາມຈິງຢາກໃຫ້ເຂົາຕັ້ງໃຈຟັງ ແຕ່ບາງເທື່ອມັນມີໂທສະອ່ອນໆ ແລ້ວໄປສະກິດເຂົາຫັ້ນ. ກິເລດມັນບໍ່ໄດ້ຍອມເຮົາໃດ ເຮົາຢາກເຮັດແຕ່ແນວດີໆ ເວົ້າແຕ່ແນວດີໆຢູ່ເດ້. ບາງເທື່ອ ໂອ້ ມັນລຶກລັບຊັບຊ້ອນ. ອາດຕະມາກໍຍັງເລີຍບອກວ່າ ເຖິງເຈົ້າຈະຮຽນຈົບປະລິນຍາເອກມາກໍຕາມ ກິເລດມັນຈົບປະລິນຍາເອກມານຳ ແລ້ວມັນເປັນສາດສະດາຈານພ້ອມ ສອນປະລິນຍາເອກພຸ້ນນະ ກິເລດນີ້ ມັນບໍ່ທຳມະດາເດ້. ມັນຂະໜາດນັ້ນເນາະ ແຕ່ກໍຕ້ອງມາໃສ່ໃຈແບບນີ້ ເຮົາຕ້ອງຕັ້ງແບບນີ້ໄວ້ ແຕ່ຍາດໂຍມ ຕ້ອງຕັ້ງໄວ້ໃນໃຈເຮົາວ່າ ຂໍໃຫ້ຂ້າພະເຈົ້າຢ່າກະທົບກະທັ່ງໃຜ ດ້ວຍກາຍ ດ້ວຍວາຈາ ດ້ວຍໃຈ. ເຮັດບຸນແຕ່ລະເທື່ອຕ້ອງປາດຖະໜາແລ້ວບັດນີ້ ຂໍບຸນນີ້ຈົ່ງເປັນປັດໄຈ ອັນອື່ນກໍວ່າໄປກໍວ່າ ແຕ່ຢ່າລືມວ່າ ແລະ ຂໍຢ່າໃຫ້ຂ້າພະເຈົ້າກະທົບກະທັ່ງທ່ານຜູ້ໃດຜູ້ໜຶ່ງເລີຍ ດ້ວຍກາຍກໍຕາມ ວາຈາກໍຕາມ ໃຈກໍຕາມ ຂໍບຸນນີ້ຈົ່ງເປັນປັດໄຈເທົ່ານີ້. ກໍຄວາມໝາຍຄື ຂໍໃຫ້ໃຈຂອງຂ້ອຍຈົ່ງເປັນກຸສົນເລື້ອຍໆ ກຸສົນນີ້ຈົ່ງໄປກະຕຸ້ນເຕືອນກຸສົນໃນພາຍພາກໜ້າ ໃຫ້ມັນເກີດຂຶ້ນໄວໆ ເກີດຂຶ້ນດຸໆ ໃຫ້ຢ່າກະທົບກະທັ່ງຄົນອື່ນ ຕ້ອງເຮັດໄດ້ແບບນີ້ເນາະ. ພໍໄດ້ຟັງເລື່ອງລາວຂອງເພິ່ນ ໃຈເຮົາກໍນ້ອມໄປໃນການທີ່ຈະຄິດເໝືອນກັບເພິ່ນເດ້ ຄິດເໝືອນກັບເພິ່ນ. ທ້າວສັກກະເທວະລາດໄດ້ຍິນຄຳເວົ້າເພິ່ນ ປາ ເບິ່ງເດ້ ຂໍທຸກສິ່ງທຸກຢ່າງ ຂໍເພື່ອລະງັບກິເລດທັງນັ້ນ ບໍ່ໄດ້ຂໍເພີ່ມກິເລດຈັກຢ່າງ. ໄອ້ພວກເຮົານີ້ ໂອ້ຍ ຂໍແຕ່ແນວມາຖົມກິເລດ ຂໍໃຫ້ໄດ້ເປັນເຈົ້າຂອງບໍ່ຄຳເດີ ພຸ້ນນະ ພວກລາງຄົນເນາະ ຂໍໃຫ້ໄດ້ເປັນເສດຖີມະຫາລາຊາເດີ. ເຮັດຫຍັງລະ? ຈະໄດ້ບໍລິໂພກສິ່ງເຫຼົ່ານັ້ນເດ້ ໂລບທັງນັ້ນ ເຫັນບໍ່? ເພິ່ນກໍເລີຍຄິດວ່າ ປ້າ ລືສີຜູ້ນີ້ສົມແລ້ວທີ່ໜີມາຢູ່ບ່ອນແບບນີ້ ມາກິນແຕ່ໃບໄມ້ ໝາກໄມ້ ກິນຮອດສະເກັດໄມ້ ຖືຕະບະແຮງກ້າປານນີ້ ສົມແລ້ວທີ່ມາຢູ່ແບບນີ້. ເອົາລະ ຂ້ອຍຈະຕ້ອງເຮັດໃຫ້ເພິ່ນສະດວກສະບາຍໜ້ອຍໜຶ່ງ ເພິ່ນບໍ່ຂໍກໍຢາກຈະໃຫ້ເພິ່ນສະບາຍ ກໍເລີຍໃຊ້ລິດເພິ່ນອະທິຖານໃຫ້ໝາກໄມ້ເປັນໝາກໄມ້ທຸກລະດູເລີຍບັດນີ້ ໝາກໄມ້ຫັ້ນນະ ໝາກໄມ້ຕົ້ນນັ້ນກໍເລີຍເປັນໝາກໄມ້ຕະຫຼອດປີ. ໝາກນີ້ຂຶ້ນມາອອກດອກໃໝ່ຕາມໆໆໆ ຂຶ້ນມາ ພະໂພທິສັດກໍເລີຍໄດ້ອາໄສຕົ້ນໄມ້ຕົ້ນນັ້ນລ້ຽງຊີບຢູ່ຕະຫຼອດຊີວິດ ແລະກໍເຂົ້າຊານ ຊານບໍ່ເສື່ອມເດ້ ເພາະສັນໂດດເດ້ ຍື່ນມືຂຶ້ນໄປຈັບໄດ້ແຕ່ໃດກໍມາກິນແມ່ນບໍ່? ຄືເຮົາເວົ້າສະເໝີຕົ້ນ ບໍ່ເລືອກເລີຍນະ ມັນຈະສຸກ ຈະເຫີມ ຈະດິບກໍຢ່າ ຈັບໄດ້ແຕ່ໃດ ເອົາ ເອົາມາກິນ. ຄັນບໍ່ມີໝາກກໍກິນ ເອົາ ຈັບໃບຍອດໃດ ໃບແກ່ໃບອ່ອນກໍກິນໝົດ. ໃບກໍບໍ່ມີລະ ເອົາສະເກັດມັນລະ ລູບໄດ້ອັນໃດເອົາມາ ເອົານ້ຳລອງເອົາ ເອົານ້ຳລອງເອົາ ພໍໃຫ້ມັນມີແນວບົດກະເພາະແລ້ວລະ ຢູ່ໃນກະເພາະໃຫ້ມີແນວໃຫ້ໄຟມັນທາດມາ ບໍ່ເຈັບກະເພາະແລ້ວກໍດີ. ສຸດທ້າຍແລ້ວລາວກໍກັບໄປ ແລະໂທດຄືກັນເດີ ໂທດຢ່າງມັນ ບໍ່ແມ່ນແຕ່ຊາດນີ້ເນາະທີ່ເຂົາເປັນແບບນີ້ ຄືເລື່ອງພະເທວະທັດຕ່າງໆເນາະ. ພະເທວະທັດບໍ່ໄດ້ບຽດບຽນໂພທິສັດແຕ່ຊາດນີ້ ບຽດບຽນມາດົນແລ້ວ. ຕອນເປັນພໍ່ກໍມາບຽດບຽນ ຕອນເປັນລູກ ເປັນສາມີພັນລະຍາ ກໍເປັນຄົນໃກ້ຄຽງ ມາບຽດບຽນທັງນັ້ນເລີຍ ນີ້ ແບບນີ້ເນາະ. ພະພຸດທະເຈົ້າກໍເລີຍຍົກເລື່ອງລາວນີ້ຂຶ້ນມາເວົ້າສູ່ຟັງ. ສຸດທ້າຍແລ້ວເພິ່ນໄດ້ບັນລຸເປັນພະພຸດທະເຈົ້າ. ເພິ່ນສະຫຼະຫຍັງເນາະ ຈຶ່ງໄດ້ບັນລຸເປັນພຸດທະເຈົ້າ? ສະຫຼະຄວາມສຸກເລັກນ້ອຍ. ເພິ່ນເຫັນຊັບສົມບັດນີ້ນະ ສະເຫວີຍສຸກກໍເລັກນ້ອຍ ແຕ່ມັນຍັງນຳໄພມານຳ ເມື່ອທຽບກັບຄວາມສຸກທີ່ເກີດຈາກການມີສີນ ມີສະມາທິ ມີປັນຍາຂອງເພິ່ນ. ຄວາມສຸກທີ່ຈະບັນລຸພະໂພທິຍານຂອງເພິ່ນໃນອະນາຄົດ ມັນຍິ່ງໃຫຍ່ຫຼາຍ ແຕ່ຈຳເປັນຕ້ອງສະຫຼະຄວາມສຸກເລັກນ້ອຍ. ເພິ່ນຈຶ່ງຄ່ອຍສະຫຼະອອກມາ ຊັບສົມບັດຫຼາຍຮ້ອຍໂກດກໍສະຫຼະອອກມາ ລູກເຕົ້າ ພັນລະຍາສະຫຼະອອກມາ.